ມາເພີ່ມອີກເທົ່າໃດລະ? ມີແຕ່ບວດບໍ່? ເປັນເທົ່າໃດລະນີ້? ເປັນຫ້າ. ຖ້າບັກອັນ ອີກອັນ ມັນຊິມາຮອດບໍ່ລະມື້ອື່ນ? ຖ້າວ່າຮອດມື້ອື່ນກໍເປັນຫົກ ເປັນເຈັດ ເປັນແປດ ເປັນເກົ້າ ເປັນ 10 ກັບພວກບວດຊີນຳ. ເອົາ ທຳມະດາລະ ມັນມາຮອດສະຖານະການພໍດີກໍຈັບໃສ່ໂລດ. ສັດທາມັນມີຢູ່ແລ້ວ ສຳລັບເດີນທາງມາຈາກທີ່ໄກໆ ຈັ່ງຊີ້ ຄືມັນຕັ້ງໃຈມາຢູ່ແລ້ວແຫຼະ. ອີກຢ່າງໜຶ່ງກໍເລີຍໃຫ້ໂອກາດ ໃຫ້ໂອກາດໄດ້ ຈະວ່າຍາກກໍເໝືອນງ່າຍ ເລີຍເປັນບໍ່ຍາກ. ແຕ່ວ່າເຈົ້າຂອງໄດ້ມາໂດຍບໍ່ຍາກ ຫຼືວ່າໄດ້ມາໂດຍງ່າຍ ກໍໃຫ້ຄິດເຖິງຄຸນຄ່າໃນສິ່ງທີ່ເພິ່ນໃຫ້ໂອກາດເຮົາ ແລ້ວໂຕເຮົາເອງກໍຕ້ອງພະຍາຍາມໃຫ້ໂອກາດຕົນເອງເດ້. ຫຼວງພໍ່ເວົ້າສະເໝີໆຢູ່ເດີແນວນີ້. ອາຈານບໍ່ເຄີຍເລືອກລູກສິດ ແຕ່ລູກສິດເລືອກອາຈານ. ໃນເມື່ອເພິ່ນໃຫ້ໂອກາດແລ້ວ ໂຕເອງກໍຕ້ອງໃຫ້ໂອກາດໂຕເອງ. ຜູ້ໃດຊິໃຫ້ໂອກາດເຮົາສຳຄັນມາກປານໃດກໍຊ່າງ ສູ້ໂຕເອງໃຫ້ໂອກາດໂຕເອງບໍ່ໄດ້. ແມ່ນເຂົາຊິແນະນຳດີປານໃດກໍຊ່າງ ຖ້າເຮົາບໍ່ເຮັດຕາມທີ່ເພິ່ນແນະ ກໍບໍ່ມີອີ່ຫຍັງ. ແມ່ນຄົນອື່ນຊິແນະນຳໄປທາງເລວກໍຕາມ ແຕ່ຖ້າໂຕເອງໃຫ້ໂອກາດຕົນເອງ ໂຕເອງກໍດີຂຶ້ນມາເອງ ເພາະໂຕເອງເໝືອນເດີມ. ນັ້ນແຫຼະ ການບວດວ່າເປັນຂອງຍາກຢູ່ເດີ ບໍ່ແມ່ນງ່າຍ. ເຮົາຕ້ອງລະນິດໄສເກົ່າໆອອກ ນິດໄສທີ່ຄວາມເຄີຍຊິນ ເວລາໂມໂຫໃຫ້ກັນ ດ່າກັນເລີຍ ຄິດວ່າສູ້ໄດ້ ຕີກັນເລີຍເດ້ ເອົາຊະນະກັນເລີຍເດ້. ແຕ່ວ່າອັນນີ້ເຮົາຕ້ອງມາຂົ່ມຄວາມຮູ້ສຶກເກົ່າໆ ຂັດເກົາເຈົ້າຂອງເອງ ຂົ່ມ ມາຝືນ ມາຂົ່ມ. ເວລາຜູ້ນັ້ນຜູ້ນີ້ເວົ້າບໍ່ຖືກໃຈ ມັນຊິວືໃສ່ກັນໂລດ. ບາດນີ້ເຮົາມາຢູ່ໃນເພດສະມະນະສາຮູບ ເຮົາກໍຕ້ອງທຳຄວາມສະຫງົບໂດຍພາຍນອກກໍຍັງດີ ໂດຍພາຍນອກລະມັນສຳຄັນນຳໜຶ່ງ ພາຍໃນກໍສຳຄັນເໝືອນກັນ. ໂມໂຫຢູ່ໃນໃຈ ກູຢາກຕີປາກມຶງເດ້ ກູຢາກຂ້າມຶງເດ້ ຖີບມຶງເດ້ ແຕ່ວ່າມັນນຶກເຖິງຄຳວ່າ ພິກສຸພາວະ ຫຼື ສະມະນະສາຮູບ ຍ່າງອອກໜີຊະ. ເລື່ອງຮ້າຍໆກໍເລີຍບໍ່ເກີດ. ເລື່ອງທີ່ຈະຕ້ອງເຮັດໃຫ້ແຕກແຍກ ເລື່ອງທີ່ຈະຕ້ອງເຮັດທຳລາຍກັນ ເຮັດໃຫ້ບາດເຈັບເສຍຫາຍຊີວິດຊັບສິນກໍບໍ່ເກີດ. ໃຈແມ່ນມັນໂມໂຫຢູ່ ຄວາມຮູ້ສຶກບໍ່ພໍໃຈ ແຕ່ວ່າມັນຄິດເຖິງຄຳວ່າສະມະນະສາຮູບ. ເຮົາມາໃນເພດສາຮູບກໍເລີຍ ສະມະນະຄືສະຫງົບ. ເຮົາມາຢູ່ໃນເພດຂອງຜູ້ສະຫງົບແລ້ວ ແມ່ນໃຈມັນບໍ່ສະຫງົບກໍຊ່າງ ແຕ່ວ່າກາຍມັນສະຫງົບ ຄືໜີອອກໄປ ບໍ່ຖົກບໍ່ຖຽງ ຍອມ ຍອມ ນັ້ນແຫຼະ. ອີກຢ່າງໜຶ່ງກໍຄືວ່າ ຖ້າເຮົາບວດເຂົ້າມາແລ້ວກໍສຶກສາພະວິໄນ. ອັນນີ້ເວົ້າບໍ່ຈະຂາດຈັກເທື່ອດອກ. ພະວິໄນເປັນເຄື່ອງຮັກສານັກບວດ. ຖ້າບໍ່ເຮັດຕາມພະວິໄນ ແລ້ວມັນຊິໄປໄດ້ຫຍັງ? ເພາະວ່າຫຍັງ? ເຮັດຕາມໃຈ ອຳເພີໃຈຂອງເຈົ້າຂອງເອງ, ເຮັດຕາມອາລົມຄວາມຮູ້ສຶກເຈົ້າຂອງເອງ ຢາກເປັນຢາກໄປ. ບໍ່ໄດ້ລະຫຍັງເລີຍເດ້ນັ້ນ ທີ່ວ່າ ຜົມບວດແລ້ວ ມັນຊິໄປຢູ່ພຸ້ນເດ້ ມັນຊິໄປຢູ່ພີ້ເດ້ ເຮັດຈັ່ງຊັ້ນຈັ່ງຊີ້ເດ້. ກໍໃນເບື້ອງຕົ້ນບໍ່ໄດ້ແລ້ວ ທ່າມກາງມັນກໍບໍ່ຮູ້ຈັກວິທີປະຕິບັດຕົວເອງ ເບື້ອງຕົ້ນບໍ່ໄດ້ ໃຈບໍ່ຍອມ ບໍ່ລົງ. ບໍ່ລົງ ບໍ່ແມ່ນບໍ່ລົງໃຫ້ອາຈານເດ້. ຄຳວ່າບໍ່ລົງ ບໍ່ລົງໃຫ້ພະພຸດທະເຈົ້າ. ທຳແລວິໄນນັ້ນແລ ຈັກເປັນສາສະດາແທນເຮົາຕະຖາຄົດ. ຕົວເອງນັ້ນບໍ່ລົງນີ້ ຄືບໍ່ລົງໃຫ້ກັບພະພຸດທະເຈົ້າພຸ້ນເດ້. ອາຈານເປັນແຕ່ພຽງຜູ້ແນະ ໃຫ້ເຈົ້າເຮັດແບບນີ້ ໃຫ້ເຈົ້າເຮັດແບບນີ້ເດີ. ເຈົ້າຕ້ອງຂົ່ມໃຈເຈົ້າຂອງແບບນີ້ ເຮັດແບບນີ້. ບໍ່ແມ່ນມາບໍ່ລົງໃຫ້ຜູ້ເປັນຜູ້ແນະ ຄືອາຈານນີ້ເດ້. ຫຼວງພໍ່ອັນນີ້ເປັນຜູ້ແນະຢູ່ເລື້ອຍນີ້. ເຈົ້າບໍ່ລົງນັ້ນ ເຈົ້າບໍ່ເຮັດຕາມວິໄນ ເຈົ້າຄິດວ່າເຈົ້າຊິໄດ້ມັກຜົນນິບພານມາແຕ່ທາງໃດ? ສ່ຳນີ້ເຈົ້າກໍເຮັດບໍ່ໄດ້ດອກ. ບວດເຂົ້າມາປັບ ພຸ້ນ ຢາກເປັນຜູ້ວິເສດ ຢາກເປັນຜູ້ຕາທິບ ຢາກເປັນຜູ້ຫູທິບ ຢາກໄປສັ່ງສອນສະແດງ. ຂໍ້ປະຕິບັດໃນຄວາມວ່າ ຄວນຫຼືໄມ່ຄວນໃນຕົນເອງ ບໍ່ທັນມີຊ້ຳ. ອັນແລ້ວ ບໍ່ທັນມີເດ້ຄຳວ່າ ອັນນີ້ຄວນຫຼືບໍ່ຄວນ ອັນນີ້ຜິດຫຼືຖືກປະການໃດ ໃນສະມະນະສາຮູບ ໃນພິກສຸເພດ ພິກສຸພາວະຕ່າງໆ ບໍ່ຮູ້ຈັກຊ້ຳ. ຢາກເອົາແຕ່ຄຳທຳທີ່ຕົວຂອງຈຳໄດ້ ຢາກເອົາແຕ່ອາລົມຕົວນັ້ນ. ນັ້ນແຫຼະຈັ່ງວ່າ ມັນຈັ່ງໃດມັນຊິໄປໄດ້ໂສດາ ສະກິທາຄາ ອະນາຄາ ອະລະຫັນ ອີ່ຫຍັງນັ້ນ ໄປຈັບເອົາແຕ່ຍອດມັນ. ມັນຕ້ອງໄປແຕ່ພື້ນຖານພີ້. ບັດນີ້ຜູ້ໃດອີ່ຫຼີ ຄັນບໍ່ເປັນຈັ່ງຊັ້ນເດ້ ສົມມຸດວ່າເຂົາອາດຈະບັນລຸໂສດາ ສະກິທາຄາມາແລ້ວ ຫຼື ອະນາຄາມາແລ້ວ ມາບວດນີ້ ຖ້າຜູ້ເຂົາເປັນຈັ່ງຊັ້ນອີ່ຫຼີ ເຂົາຊິບອກຫຍັງເຮັດນຳອັນນັ້ນໂລດນະ. ນີ້ເດ້ ບອກຫຍັງກໍເຮັດນຳໂລດ. ອັນຜູ້ບໍ່ໄດ້ມີແຕ່ດີ້ນອອກໄປ ຈັກຊິໄປໂປດເອົາສັດທາງໃດ ຢ້ານແມ່ນໃຫ້ໄປສັດໂປດຢູ່. ບໍ່ແມ່ນໄປໂປດສັດເດ້ ໄປໃຫ້ສັດໂປດ ຈັກວ່າລະ. ເຂົາຊິໂປດເພາະວ່າຫຍັງ? ເພາະວ່າເຮົາຢູ່ໃນຄາບຜ້າເຫຼືອງ. ເຂົາເຫັນຫຸ່ມຜ້າເຫຼືອງໂກນຫົວເຂົາ ເຂົາກໍຢາກເຮັດນຳໂລດເດ້. ນັ້ນແຫຼະ ນັ້ນຮຽກວ່າຈີນມູນເກົ່າພະພຸດທະເຈົ້າເດ້ນັ້ນນະ. ຢ່າລືມວ່າເຂົາບໍ່ໄດ້ສັດທາເຮົາເດີ ເຂົາສັດທາພະພຸດທະເຈົ້າ ແຕ່ວ່າຕົວເອງນັ້ນໄດ້ແຕ່ງໂຕ ແຕ່ງຊົງອົງເຄື່ອງແບບພຸດທະເຈົ້າແລ້ວ ເອົາຄຳເວົ້າຂອງເຈົ້າຂອງໄປເວົ້າເພື່ອຫຼາຍໆຢ່າງໃຫ້ຜູ້ອື່ນມາສັດທາເຈົ້າຂອງ ມັນບໍ່ທັນໄດ້ແມ່ນດອກ. ນັ້ນແຫຼະ ແຕ່ວ່າບອກເຂົ້າມາແລ້ວໃຫ້ສຶກສາພະວິໄນ. ປີໜຶ່ງມັນອ່ານບໍ່ຈົບບໍ່ ພາສາໜັງສືສ່ຳນັ້ນເນາະ. ອະລິຍະວິໄນ ເຮົາກໍມອບໃຫ້ທຸກອົງທຸກອົງເລີຍ ຜູ້ໃດບວດເຂົ້າມາ ແມ່ນອ່ານບໍ່ອອກ ກໍຟັງຄຳແນະນຳຂອງຜູ້ເພິ່ນບວດກ່ອນ. ຄືເຮົາຕ້ອງອ່ອນຕ້ອງຍອມ ກໍເປັນການລະມານະທິດຖິໃນຕົນເອງເດ້. ຫຼວງປູ່ໄຫວລາວເຖົ້າຕົວະ ລຸ້ນພໍ່ຕົວະ ລາວກໍຍັງອ່ອນຍັງຍອມໃຫ້. ນັ້ນແຫຼະຄືການລະມານະທິດຖິ ລະຄວາມເຫັນວ່າກູອາຍຸຫຼາຍກວ່າ ວ່ານີ້ເດ້. ອັນນີ້ບໍ່ຮູ້ ອ່ານໜັງສືບໍ່ໄດ້. ບາດນີ້ພິກສຸນ້ອຍໆ ລຸ້ນລູກມາບອກຈັ່ງຊັ້ນ ລາວກໍເຮັດນຳເດ້ລະ. ນັ້ນແຫຼະ ມັນຕ້ອງອອກແບບນີ້. ເຮົາວ່າອ່ອນຍອມ ອ່ອນຍອມຕາມພະວິໄນ ອ່ອນຍອມຕາມ ຄືຂົ່ມກິເລດເຈົ້າຂອງເດ້. ຄົນທີ່ອ່ອນຍອມໄດ້ ບໍ່ແມ່ນເອົາກິເລດມາຂົ່ມຜູ້ອື່ນ. ນັ້ນແຫຼະ ອັນອ່ານມານັ້ນນະ ມີແຕ່ອ່ານເອົາຍອດມັນດອກ. ຮູ້ອະດີດ ຮູ້ອະນາຄົດ ຮູ້ອະດີດຜູ້ອື່ນ ຮູ້ວາລະກິດຜູ້ອື່ນ ຮູ້ອະນາຄົດຜູ້ອື່ນ ຊັ້ນຜິດເບິດນັ້ນແຫຼະ. ຕົວເອງຍັງບໍ່ຮູ້ຕົວເອງ ມັນຈະໄປຮູ້ຜູ້ອື່ນໄດ້ໝ່ອງໃດ? ມີແຕ່ການດົນເດົາເອົາຄວາມຄິດເຈົ້າຂອງມາເປັນໃຫຍ່ເບິດນັ້ນແຫຼະ. ເອົາມາເປັນໃຫຍ່ ເພາະວ່າອ່ານມາ ຈຳມາ ໄດ້ຍິນໄດ້ຟັງມາ ແລ້ວຄາດຄະເນເອົາເອງ. ນີ້ແຫຼະທິດຖຸປາທານ. ທິດຖຸກັບທິດຖິນັ້ນແຫຼະ. ປາທານຄືຍຶດຄວາມເຫັນເຈົ້າຂອງເປັນໃຫຍ່ໄວ້ ຍຶດຄວາມເຫັນເຈົ້າຂອງນຳໜ້າ ຈາກການໄດ້ຍິນໄດ້ຟັງ ນີ້ ໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນກໍຊ່າງ ແລ້ວກໍໄດ້ຈົດຈຳອ່ານມາ ນີ້ເອີ້ນວ່າສີລະພົດຕຸປາທານ. ໄຫຼເຂົ້າໄປສູ່ກາມຸປາທານ ເກີດຄວາມພໍໃຈ ກູພໍໃຈຂໍ້ຕົວນີ້ ຖືກຕາຍແລ້ວ ກູຍຶດໄວ້ແລ້ວ ບາດນີ້ເປັນຄວາມພໍໃຈຖືກໃຈແລ້ວເວີຍ. ແລ້ວກໍສະແດງອັດຕະວາທຸປາທານອອກມາ. ອັດຕາຕົວຕົນຊິສະແດງມາທາງກາຍທາງວາຈາ ບາດເປັນສະແດງອອກມາຕາມຄວາມຮູ້ສຶກທີ່ພໍໃຈ. ນີ້ ທີ່ຈິງມັນເປັນອັນດຽວກັນເດ້ ແຕ່ວ່າແຍກຄວາມລະອຽດໃຫ້ຟັງຊື່ເດ້. ທິດຖຸປາທານ ສີລະພົດຕຸປາທານ ກາມຸປາທານ ແລະ ອັດຕະວາທຸປາທານ ຄືຄວາມຮູ້ສຶກທີ່ວ່າຕົວເອງຖືກ ທີ່ວ່າຕົວເອງຮູ້ ທີ່ວ່າຕົວເອງຈິງ ຄົນອື່ນໄມ່ຈິງ ເຮົາຈິງຄົນດຽວນັ້ນ. ນັ້ນລະ ຈັ່ງວ່າເປັນຫຍັງຄືຢາກໃຫ້ ມັນກໍເປັນເຄື່ອງຢູ່ແລ້ວເດ້ນະ ເປັນເຄື່ອງຢູ່ຂອງໝູ່ພິກສຸສົງທັງຫຼາຍ ພະວິໄນ ເພາະວ່າເຮົາບໍ່ທັນໄດ້ຮູ້ຈັກອັນໃດຄວນບໍ່ຄວນເດ້. ຫຼາຍຄົນບໍ່ໄດ້ຮູ້ເດ້ວ່າ ບວດເຂົ້າມາປຶບ ຕ້ອງອະທິຖານບາດ ຕ້ອງອະທິຖານຜ້າ ຜ້າທຸກຢ່າງທຸກຊະນິດນັ້ນແຫຼະ. ນີ້ຜ້າຕົວຈິງວ່າຢ່າງໜຶ່ງ ຜ້າຕົວບໍລິວານບໍລິຂານກໍວ່າຢ່າງໜຶ່ງ ບາດກໍວ່າຢ່າງໜຶ່ງ. ນີ້ ຫຼາຍຄົນບໍ່ທັນໄດ້ຮູ້ເດ້ນີ້ ເອົາແຕ່ຍອດມັນເລີຍ ຄິດວ່າບວດເຂົ້າໄປແລ້ວວິເສດຂຶ້ນມາທັນທີເນຍ. ນັ້ນແຫຼະ ເລີ່ມຕັ້ງແຕ່ກ່ອນບວດກໍໃຫ້ທ່ອງເອົາຄຳຂໍອຸປະສົມບົດ ຄຳຂໍ ນັ້ນແລ້ວ ເລີ່ມມາແຕ່ພຸ້ນ. ບາດນີ້ແມ່ນບວດເຂົ້າມາແລ້ວ ກໍຕ້ອງມາອັນນີ້ ຜ້າປູນັ່ງເອີ້ນວ່າຈັ່ງໃດ ອະທິຖານວ່າຈັ່ງໃດ ຜ້າຈີວອນວ່າຈັ່ງໃດ ຜ້າສັງຄາມີຊື່ວ່າຈັ່ງໃດ ຕ້ອງມາອະທິຖານໃສ່ແຕ່ລະຜ້າ ແຕ່ລະອັນ ແຕ່ລະຢ່າງ ໂຕໃດເປັນໂຕຈິງ ໂຕໃດເປັນໂຕສຳລອງນີ້ ໂຕສຳລອງບໍລິວານ ຈັ່ງຊີ້. ສັນເຂົ້າກໍຕ້ອງມີການພິຈາລະນາປັດຈະເວກຂະນະພິທີສາກ່ອນ. ສັນເຂົ້າ ກິນເຂົ້ານີ້ ສົມຄວນທີ່ເຮັດເປັນຄຳໆ ຫຼືເຮັດຈັ່ງໃດກ່ອນຊິສັນນີ້ ເນຍ ບໍ່ຊັ້ນມັນຊິມີຫຍັງ? ປະຕິສັງຂາໂຍນິໂສປິນທະປາຕັງ ເຮົາຊິສັນອາຫານບິນທະບາດນີ້ ເພື່ອຍັງອັດຕະພາບໃຫ້ເປັນໄປໜຶ່ງເດ້ ເພື່ອລະງັບເວທະນາອັນເກີດຈາກຮ່າງກາຍ ຫຼືໂລກຮ້າຍກໍວ່າໄປເດ້ ນີ້ເດ້. ຂຶ້ນຢູ່ກຸຕິກໍວ່າເດ້ ເສນາສະນັງປະຕິເສວາມິເດ້ ນີ້ເຮັດ ຮູ້ຈັກບໍ່ລະບາດນີ້? ອັນທີ່ວ່າຢ່າເພິ່ງນິບພານ ຢ່າເພິ່ງເວົ້າ ຫູທິບຕາທິບ ຮູ້ອະດີດອະນາຄົດ ຮູ້ວາລະກິດ ຢ່າເພິ່ງເວົ້າ ເອົາໂຕນີ້ກ່ອນ ເອົາເຄື່ອງຢູ່ເຈົ້າຂອງ ເອົາເຄື່ອງປະຕິບັດຕົວເອງເຈົ້າຂອງສາກ່ອນ. ກິນຢາເຈັບໄຂ້ໄດ້ປ່ວຍຈັ່ງຊີ້ ກໍໄດ້ວ່າເດ້ ຕ້ອງອະທິຖານກິນຢາ ສັນຢາອີກ ຈັກວ່າລະ ເພສັດຊະປະລິຂາໂຣເດ້ ບາດນີ້ ກິນຢານີ້ກິນເພື່ອຫຍັງ? ລະງັບເວທະນາໜຶ່ງເດ້ ເພື່ອຄວາມເຈັບປວດ ເພື່ອໃຫ້ລະງັບຄວາມເຈັບປວດເດ້ ນີ້ແລ້ວ ຫຼາຍຢ່າງບໍ່ລະບາດນີ້ ນັ້ນແຫຼະ ມັນຊິມອງຂ້າມພື້ນຖານ ຖ້າພື້ນຖານບໍ່ໄດ້ ຖ້າຖານທີ່ໝັ້ນ ຖານທີ່ຕັ້ງຂອງເຮົາບໍ່ດີ ມັນຊິເອົາຮອງຮັບສິ່ງທີ່ໜັກກວ່ານັ້ນໄດ້ຈັ່ງໃດ? ເໝືອນຄົນສ້າງບ້ານນັ້ນແຫຼະ ຖ້າຖານບໍ່ດີ ມັນຈະໄປຮັບນ້ຳໜັກຂ້າງບົນໄດ້ຈັ່ງໃດ? ອັນນີ້ກໍເໝືອນກັນ ຈັ່ງໃດຊິໄປຮັບໂສດາ ສະກິທາຄາ ອະນາຄາ ອະລະຫັນໄດ້ ໃນພື້ນຖານເຈົ້າຂອງບໍ່ມີ ເຂົ້າໃຈບໍ່ລະ? ແຕ່ຕາມເບິ່ງໆມານີ້ ເອີຍ ມີແຕ່ຢາກໄປໂລດ. ແລ້ວກໍໂດຍພະວິໄນ ໂດຍພະວິໄນ ຕ້ອງ 5 ພັນສາຂຶ້ນໄປສາກ່ອນ ຈຶ່ງເອີ້ນວ່າພົ້ນນິໄສ. ພົ້ນນິໄສໝາຍເຖິງວ່າໄດ້ຂໍ້ວັດປະຕິບັດໃນຕົນເອງ ຮັກສາຕົນເອງໄປແລ້ວ ຮູ້ພະວິໄນ ອັນໃດຄວນ ອັນໃດບໍ່ຄວນ ຢ່າງໜ້ອຍກໍໃຫ້ສິນເປັນ ສິນຫ້າເປັນ ສິນແປດເປັນ ສິນ 10 ເປັນພ້ອມ ນັ້ນ ບອກກ່າວອັນໃດຄວນ ອັນໃດບໍ່ຄວນເປັນພ້ອມ ແລ້ວຕົວເອງກໍມີຂໍ້ວັດປະຕິບັດ ອັນສົມຄວນທີ່ຈະອະນຸຍາດໃຫ້ໄປໄດ້ເດ້ ໄປນຳຜູ້ອື່ນໄດ້ແລ້ວນີ້ ແມ່ນບໍ່ເຖິງກໍຊ່າງ ບາດນີ້ ຖ້າຜູ້ເພິ່ນເປັນອາຈານ ເພິ່ນວ່າ 3 ປີແລ້ວກໍຊ່າງ ເຈົ້າໄປຢູ່ຫັ້ນສະໄປນີ້ ເຈົ້າພໍເປັນນຳຄົນໄດ້ຢູ່ດອກ ນີ້ ກໍຜູ້ຈັ່ງຊັ້ນກໍບໍ່ຢາກໄປດອກ ແຕ່ຖືກເພິ່ນໄປເຜີຍແຜ່ແດ່ນີ້ ກໍໄປ ໄປຕາມເຫດຜົນມັນ ເພິ່ນເບິ່ງບໍ່ແຮງລະ ເພິ່ນຈັ່ງໃຫ້ໄປ ທີດຽວເພິ່ນກໍໃຫ້ໄປ ບໍ່ແມ່ນວ່າຫາແຕ່ຫ້າດອກ ແຕ່ວ່າຖ້າມັນບໍ່ທັນໄດ້ຄືຫ້າ ເພິ່ນຈັ່ງໃຫ້ໄປ ຢ່າງນັ້ນກໍໄດ້ ກໍອາໄສວິສາສະຢ່າງໜຶ່ງກໍໄດ້ວ່າພົ້ນແລ້ວ ໄປໂດຍບໍ່ຕ້ອງບອກກ່າວກໍໄດ້ ກໍມີເດ້ ບໍ່ທຳມະດາເດ້ ແຕ່ວ່າຖ້າຄົນຍັງມີຄວາມເຄົາລົບຢູ່ ຫ້າແລ້ວກໍຊ່າງ ເຈົ້າບໍ່ທັນໄດ້ພໍຊິຮັກສາຕົວເອງໄດ້ດອກ ແຕ່ຖ້າຜູ້ເຂົາເຈົ້າຍອມໃຫ້ ເຂົາເຈົ້າກໍບໍ່ໄປເດ້ ນັ້ນແຫຼະ ນີ້ເບື້ອງຕົ້ນຈັ່ງຊີ້ກໍໃຫ້ຮູ້ຈັກໄວ້ແດ່ ຄືເຮັດໄປຕາມໃຈເຈົ້າຂອງນີ້ ເຫັນບໍ່? ທຳໄປຕາມອາລົມ ທຳໄປຕາມກິເລດ ທຳໄປຕາມຄວາມຢາກໄດ້ດັ່ງໃຈຂອງເຈົ້າຂອງເອງ ມັນບໍ່ໄດ້ຮູ້ຈັກຫຍັງເລີຍເດ້ ນັ້ນນະ ທີ່ວ່ານະ ໄປນີ້ໄປຢູ່ປະປົນກັນໄປ ບໍ່ແຍກບໍ່ແຍະ ບໍ່ຮູ້ຈັກ ໂອ້ຍ ເປັນນັ້ນແຫຼະ ກໍເລີຍວ່າຕໍ່ໄປນີ້ຜູ້ໃດຊິມາບວດ ໃຫ້ຮູ້ຈັກທຳມະຍຸດ ໃຫ້ຈັກມະຫານິກາຍນີ້ ຮູ້ຈັກວ່າເຮົາປະຕິບັດແບບເຖລະວາດນະ ບໍ່ແມ່ນຢາກເຮັດກິນເຂົ້າທ່ຽງເຂົ້າແລງນຳເຂົາ ກໍໄປກິນນຳເຂົາ ເຂົາເຫັນເຂົາໄປກິນກ້ອຍເດີ ກໍກິນນຳເຂົາ ເຂົາໄປກິນເຂົ້າປ່າກ້ອຍກຸ້ງເດີ ເຜົາປາເດີ ກໍຊິໄປນຳເຂົາ ໃຫ້ມັນຮູ້ຈັກແດ່ ບາດເວົ້າຂຶ້ນ ເບິ່ງ ມີແຕ່ອະລະຫັນ ຮູ້ວາລະກິດນັ້ນ ຮູ້ວາລະກິດ ຮູ້ອະດີດ ສະຫວັນນະລົກ ວ່າຊັ້ນ ໂອ້ ນັ້ນແຫຼະ ແຕ່ເບື້ອງຕົ້ນຍັງບໍ່ໄດ້ ມັນຈະເອົາຫຍັງມາໄດ້? ມັນເປັນສະຕິວິປະລາດ ຈັກບໍ່ລະ ໄຫຼໄປຕາມຄວາມເຫັນເຈົ້າຂອງ ເອີ້ນວ່າສະຕິວິປະລາດ ສະຕິວິປະລິດກໍສະແດງວ່າເຫັນຜິດຈາກຄວາມເປັນຈິງ ມັນມີສອງ ວິປະລິດກັບວິປະລາດ ຖ້າເອົາບໍ່ຢູ່ກໍໄປທາງບ້າ ຈັກວ່າ ເຫັນຜິດຈາກຄວາມເປັນຈິງ ເຫັນຜິດຈາກພະທຳຄືເປັນຈິງ ເຫັນຜິດຈາກພະວິໄນ ເນີ້ຍ ໄປຢູ່ທົ່ວທີບທົ່ວແດນ ໃຫ້ໄປຢູ່ດອກ ແຕ່ວ່າພາຍໃນພັນສານີ້ໃຫ້ຢູ່ສາກ່ອນ 3 ເດືອນນີ້ແຫຼະ 3 ເດືອນ 4 ເດືອນນີ້ແຫຼະ ມັນເປັນຫຍັງຊິຢູ່ບໍ່ໄດ້. ທີ່ໃຫ້ໄປມັນເທົ່າໃດເດືອນບັດນີ້ ແມ່ນບໍ່ລະ? 10 ເດືອນ ຫຼື 9 ເດືອນພຸ້ນເດ້ທີ່ໄດ້ໄປ ໄປ ໄປຄັກໆ ນັ້ນແຫຼະ ຈັ່ງຊັ້ນແຫຼະ ຈຶ່ງວ່າໃຫ້ຟັງເພິ່ນແດ່ ເພິ່ນບອກ ບໍ່ໄດ້ເອົາຄວາມເຫັນເຈົ້າຂອງບອກ ເຮົາບໍ່ໄດ້ເອົາຄວາມເຫັນເຈົ້າຂອງສະແດງເດ້. ເອົາພະວິໄນນັ້ນຄືພະສາສະດາເດ້ ເອົາຄຳຂອງພະສາສະດາເດ້ມາເວົ້າໃຫ້ດູໃນ ໃຫ້ມັນພົ້ນນິໄສສາກ່ອນ ຫັນໄດ້ເຂົ້າວັດປະຕິບັດ ເອົາຕົວເອງລອດ ປົກຄອງຕົວເອງໄດ້ສາກ່ອນເດ້ ບໍ່ແມ່ນເອົາຄວາມເຫັນເຈົ້າຂອງເດ້. ແຕ່ບອກບໍ່ຟັງກໍໄປເປັນບ້າໄປທົ່ວທີບນັ້ນແຫຼະ ລອງເບິ່ງວ່າ ເປັນອີ່ຫຼີນັ້ນແຫຼະ ຖ້າບອກບໍ່ຟັງແລ້ວ ເພາະວ່າມັນເຮັດໄປຕາມອາລົມເຈົ້າຂອງ ໃຜບອກກໍບໍ່ຢູ່ ເລີຍຜິດເລີຍພານໄປກັບທຸກໆຄົນນັ້ນແຫຼະ ໄດ້ເກັ່ງໄປເລີຍ ຮູ້ວາລະກິດນັ້ນນີ້ໄປເລີຍເດ້ບາດນີ້ ໂອ້ຍ ຢາກຫົວ ນັ້ນແຫຼະ ເລີຍຍົກຕົນເອງເປັນຄົນສຳຄັນໄປເລີຍ ນັ້ນແຫຼະ ໃນລັກສະນະນັ້ນ ຢ່າງມາດຕະຖານ 5 ພັນສາສາກ່ອນຈັ່ງໄປ ແຕ່ເລື່ອງໄປທຸດົງເພິ່ນໃຫ້ໄປໂພດ ເປັນຫຍັງຊິບໍ່ໃຫ້ໄປ? ຖ້າໄປຜູ້ດຽວໂດຍບໍ່ທັນໄດ້ຮູ້ຈັກຫຍັງກໍບໍ່ຢາກໃຫ້ໄປ ນັ້ນແຫຼະ ຖ້າຜູ້ໃດໄປແລ້ວບໍ່ຄືນມາກໍ ເຮົາຊິບໍ່ຮັບຜິດຊອບວ່າຢູ່ໃນສຳນັກນີ້ເດີ ເຈັບໄຂ້ໄດ້ປ່ວຍ ຫຼືມີຄະດີຫຍັງຂຶ້ນມາກໍຊ່າງ ໄມ່ຮັບ ໝາຍເຖິງພົ້ນອອກຈາກສຳນັກນີ້ແລ້ວເດ້ ທາງຕຳຫຼວດ ຫຼືທາງທີ່ເຮົາໄປແຈ້ງໄວ້ວ່າຊິຮັບຜິດຊອບ ຫຼືການຮັກສາເຈັບໄຂ້ໄດ້ປ່ວຍທາງໂຮງພະຍາບານ ຫຼືການຮັກສາທາງອຸບັດຕິເຫດ ອຸບັດຕິໄພ ຊິເກີດຂຶ້ນ ຫຼືເປັນຄະດີຈັ່ງຊີ້ ທາງສະຖານີຕຳຫຼວດເຂົາກໍຮັບຮອງໃຫ້ເຮົາເດ້ ເຮົາເອົາທຸກຄົນທີ່ບວດຢູ່ນີ້ ຜ່ານການຄັດຈາກສະຖານີຕຳຫຼວດເບິດນັ້ນແຫຼະ ເຮົາເອົາບັດປະຊາຊົນໄປ ໝາຍເລກໄປ ເຂົາກໍກົດເບິ່ງມີຄະດີຕິດໂຕບໍ່ ແມ່ນຜູ້ມີ ແຕ່ວ່າພົ້ນແລ້ວກໍບໍ່ມີບັນຫາ ເຂົ້າມາ ແຕ່ຜູ້ບໍ່ທັນພົ້ນເຮົາກໍບໍ່ໃຫ້ບວດເດ້. ມັນເຄີຍມີເຫດການຢູ່ ພຸ້ນ ກຳລັງກິນນະໂນຊິ ອາມາພັນເຕ ເຂົາມາລັອກຄໍເອົາເລີຍກໍຍັງມີ ກຳລັງບວດຢູ່ ເຂົາລັອກຄໍເອົາເລີຍກໍມີ ນະ ເຂົາກໍຍື່ນໝາຍຈັບໃຫ້ ເຫັນບໍ່ລະ ຍື່ນໝາຍຈັບໝາຍສານໃຫ້ ຈັ່ງຊີ້ກໍມີ. ນັ້ນແຫຼະ ຖ້າບໍ່ຟັງຄວາມກໍຂາດຈາກຄວາມຮັບຜິດຊອບໃນສະຖານປະຕິບັດທຳຂອງເຮົານະ. ຝືນໄປ ໄປແລ້ວກໍໄປເລີຍເດ້ ແລ້ວໃຫ້ປ່ຽນສຳນັກໃໝ່ ໄປຂໍຢູ່ໝ່ອງໃໝ່ ເຂົ້າໃຈບໍ່ລະ? ບໍ່ໄດ້ວ່າເປັນພຸດທະຄາລຸກາລາມນະ ບໍ່ໄດ້ເປັນໃນອຸປັດຊາເກົ່າ ກໍບໍ່ເອົາເລີຍ. ວ່າເບິ່ງແລ້ວກໍເຮັດໄປຕາມໃຈເຈົ້າຂອງ ເຮັດໄປຕາມອາລົມຄວາມພໍໃຈເຈົ້າຂອງແໝ. ປ່ອຍມານານແລ້ວ ຂະໜາດເຮົາທີ່ສັ່ງສອນສະແດງທຳຢູ່ນີ້ ເປີດເຜີຍເບິດມື້ເລີຍເດ້ ບໍ່ມີປິດບັງຈັກໜ້ອຍເລີຍເດ້ນີ້ ບໍ່ປິດບັງເລີຍ. ວິທີໃດ ວິທີໃດ ຂຶ້ນຢູ່ກັບຕົວເອງເຮັດເອົາເດີ ໃຜກໍດີ ບໍ່ປິດບັງເລີຍ. ແລ້ວກໍເປັນວິທີທີ່ອະທິບາຍງ່າຍແລ້ວ ຖ້າຖືວ່າຍາກກໍບໍ່ຮູ້ຊິອະທິບາຍ ກໍໄປຫາໝ່ອງມັນງ່າຍໃນຄວາມເຫັນເຈົ້າຂອງ. ນັ້ນແຫຼະ ເວົ້າໃຫ້ຟັງບາດນີ້ວ່າ ຖ້າຜູ້ເພິ່ນຈອນມາຂໍຢູ່ນຳ ເຮົາກໍໃຫ້ຢູ່ໄປເປັນທຳມະດາ ອາຄັນຕຸກະ ອາຄັນຕຸກະວັດ ຕ້ອນຮັບໝູ່ພິກສຸຜູ້ມາຂໍຢູ່ອາໄສເດີນທາງໄກ. ແຕ່ວ່າຖ້າມີບັນຫາຢ່າງອື່ນມາ ໝາຍເຖິງອາດຈະມີຄະດີຫຼືຫຍັງກໍແລ້ວແຕ່ ເຮົາກໍບໍ່ເອົາຄືກັນເດ້ ອາຄັນຕຸກະວັດ ອັນນີ້ເອີ້ນການຕ້ອນຮັບ ຢູ່ໜ້ອຍຢູ່ຍາວກໍແລ້ວແຕ່ເຫດຜົນມັນຊີ້. ນີ້ແຫຼະ ເວົ້າໃຫ້ຟັງໝັ້ງ ທີ່ຈິງກໍເວົ້າມາເລື້ອຍໆຢູ່ດອກ ກ່ອນທີ່ສັນເຂົ້າຈັ່ງຊີ້ ແມ້ກະທັ່ງຂອງທີ່ເຮົາເອົາຈາກບາດໃຫ້ເດັກນ້ອຍ ຫຼືໃຫ້ຜູ້ໃດກໍໃຫ້ຜູ້ອື່ນກໍແລ້ວໄປ ເຮົາກໍຍັງມີຄຳສະຫຼະ ເຂົ້າໃຈບໍ່ນີ້? ເຮົາກໍມີຍັງຄຳສະຫຼະໃຫ້ເດ້ ບໍ່ແມ່ນເດໃຫ້ໄປເລີຍເດ້ ຄືຈັ່ງໃຫ້ນະໂມມັນເອົາໃຫ້ເດັກນ້ອຍ ກໍບອກມັນວ່າຈັ່ງຊີ້ ອັນນີ້ສະຫຼະອອກຊະນີ້ ປະຈຸດທະລາມິອອກຊະ ແນ່ ມັນກໍອອກ ຄືວ່າຂໍສະຫຼະອາຫານນີ້ ຄຳຂ້າວນີ້ ຫຼືສິ່ງນີ້ເດ້ ກໍຍັງມີເດ້. ຊຶ່ງສ່ວນມາກຊິພາກັນຮູ້ຈັກບໍ່ເດີ? ມັນມີຄຳເວົ້າຢູ່ເດ້. ຄືຄຳໃສ່ຜ້ານັ້ນແຫຼະ ຜ້າອາບນ້ຳຝົນ ຈັ່ງຊີ້. ເຂົ້າພັນສາຕ້ອງອະທິຖານຜ້າອາບນ້ຳຝົນ ໃນມື້ທີ່ເຮົາອະທິຖານເຂົ້າພັນສາ. ອອກພັນສາຕ້ອງອະທິຖານ ໝາຍເຖິງປັດອອກ ຈະຕຸດທະລາມິອອກ ແລ້ວໃຫ້ອະທິຖານເປັນຜ້າບໍລິວານ ເຂົ້າໃຈບໍ່ລະ? ເນຍ ຊິເອົາປານໃດອີກ ຄວາມລະອຽດລະອໍ ອັນອື່ນໆມີຢູ່ໃນອະລິຍະວິໄນນັ້ນແຫຼະ ນັ້ນແຫຼະ ມັນຍັງມີ ບໍ່ແມ່ນເດ້ໃຫ້ໄປເລີຍດອກ. ກໍບໍ່ໄດ້ຮ້ອງໃຫ້ຜູ້ໃດຮູ້ຍິນເດ້ ເຂົາກໍນຶກໃນໃຈເອົາໂລດເວີຍເນາະ. ນີ້ເດ້ ຕອນນີ້ກຳລັງຮ້ອງໃຫ້ຄົນຮູ້ຍິນຢູ່ນີ້. ຂ້າພະເຈົ້າຂໍສະຫຼະອາຫານນີ້ ຫຼືສິ່ງນີ້ ນີ້ເປັນຄວາມໝາຍ. ຖ້າມັນເປັນອາຫານກໍວ່າອາຫານນີ້. ນັ້ນແຫຼະ ອິມັງປິນທະປາຈັງປະຕຸດທະລາມິ ເທົ່ານີ້ ເອົາອາຫານໃຫ້ເຂົານັ້ນ. ຖ້າເປັນສິ່ງຂອງກໍເວົ້າໄປຕາມຊື່ສິ່ງຂອງຕົວະ. ມີໃຜຮູ້ຈັກບໍ່ລະບາດ? ນັ້ນແຫຼະ ບອກໃຫ້ລະອຽດປານນັ້ນແຫຼະ. ນັ້ນແຫຼະ ຫຼັງຈາກແມ້ກະທັ່ງການນຸ່ງຫົ່ມຈັ່ງຊີ້ ສະບົງ ເຮົາຊິໃສ່ໄປໃຫ້ເໜືອສະດືຂຶ້ນມາຈັກຂໍ້ມືໜຶ່ງແດ່ ຢ່າງຕ່ຳ ຫຼືສອງຂໍ້ມືແດ່ ຫົວນີ້ດຶງຂຶ້ນມາ ຕີນສະບົງໃຫ້ມັນຢູ່ລະຫວ່າງເຄິ່ງແຂ້ງພໍດີ. ສ່ວນຈີວອນໃຫ້ມັນກວມ ໃຫ້ມັນເລີຍລົງມາຄຸມສະບົງເອົາໄວ້ຈັ່ງຊີ້ນະ ບໍ່ໃຫ້ເຂີນ ຈະໃຫ້ເລີຍໜ້າແຂ້ງຂຶ້ນມາຫາຫົວເຂົ່າປານນັ້ນ ບໍ່ງາມ ມັນບໍ່ເໝາະສົມ ມັນບໍ່ຄວນ. ຖ້າໄປທາງໃດແມ່ນເຮົາຊິຢູ່ໃນວັດກໍຊ່າງ ແຕ່ວ່າໃຫ້ໃສ່ຜ້າປົກໄຫຼ່ໄວ້ແດ່ ຢ່າໂຊໄຫຼ່ຈັ່ງຊີ້ນະ. ນີ້ເຮົາມັນມີຜ້ານີ້ລະ ຄືຈະໂຊໄຫຼ່ສອງຂ້າງ ໃຫ້ໃສ່ຜ້າອາບນ້ຳຝົນນັ້ນແຫຼະ ຫຼືຜ້າບໍລິວານເຮົານະປົກໄຫຼ່ ເປັນຜ້າປົກໄຫຼ່ຈັ່ງຊີ້ ກໍບອກເບິດຊຸອັນ ເພື່ອຄວາມເໝາະສົມກັບສະມະນະ. ສະມະນະແປວ່າສະຫງົບ ມັນສະຫງົບນອກ ມັນກໍຍັງດີກວ່າບໍ່ສະຫງົບຫຍັງເລີຍ. ບ່ອນບໍ່ສະຫງົບໃນກໍເຮັດໄປຕາມຂໍ້ວັດປະຕິບັດ ຫຼືເຮັດໄປຕາມພະວິໄນ ນັ້ນແຫຼະ. ແຕ່ວ່າສ່ວນໄປຂ້າງນອກກໍຕ້ອງຫົ່ມຜ້າຈີວອນໄວ້ຄຸມໄຫຼ່ເລີຍບັດນີ້ ໃຫ້ມັນ ຮຽກວ່າເປັນປະລິມົນທົນ ດູແລ້ວໜ້າເຫຼື້ອມໃສ ເລີຍໜ້າແຂ້ງລົງມາຢູ່ ຜ້າຈີວອນ ແລ້ວກໍຫົ່ມຄຸມ ຄືເຮົາຫົ່ມໄປບິນທະບາດ ເຂົ້າໄປໃນບ້ານຈັ່ງຊີ້. ຖ້າເຮົາມີທຸລະໃດກໍຕ້ອງບອກໝູ່ພິກສຸຮ່ວມສຳນັກດຽວກັນນີ້ແຫຼະນະ. ພິກສຸໄຂ້ ພິກສຸປ່ວຍຈັ່ງຊີ້ກໍເບິ່ງກັນ ດູແລກັນ ໃຜຊິລົງສັນ ຫຼືໃຜຊິອົດຈັ່ງຊີ້ກໍບອກກັນໄວ້ນະ ເພື່ອບໍ່ໃຫ້ເກີດຄວາມກັງວົນຫ່ວງ. ນັ້ນແຫຼະ ແນວນີ້ແຫຼະ ທີ່ວ່ານັ້ນ ເຮັດໃຫ້ມັນເໝາະສົມກັບພະວິໄນ ເປັນເຄື່ອງຮັກສານັກບວດ. ນັກບວດຈະຕ້ອງຮັກສາຂໍ້ພະວິໄນ ມັນຈັ່ງຊິເຫັນທຳ ມັນຈັ່ງຊິເຫັນຄວາມຈິງຂອງເຈົ້າຂອງເອງ. ຖ້າບໍ່ເຮັດຕາມວິໄນ ຍັງບໍ່ເຫັນຄວາມຈິງຂອງເຈົ້າຂອງເດ້. ບໍ່ເຫັນຫຍັງ ບໍ່ເຫັນອາລົມຄວາມຮູ້ສຶກເຈົ້າຂອງເລີຍ ວ່ານັ້ນ ຕອນນີ້ກູກຳລັງຖືກູເປັນອາຈານ ຫຼືກູເປັນຜູ້ວິເສດ ຫຼືກູເປັນຜູ້ຮູ້ ໂດດຂ້າມສິ່ງເຫຼົ່ານີ້. ວ່າຊັ້ນ ຊິເອີ້ນວ່າສິນ ສະມາທິ ແລະ ປັນຍາບໍ? ເພິ່ນຄືເອົາຕົວນີ້ຂຶ້ນກ່ອນຊັ້ນ ກັບພະວິໄນນັ້ນແຫຼະຄືສິນ. ຖ້າເຮັດຕາມພະວິໄນບໍ່ໄດ້ ຄິດຢູ່ຕິວ່າຊິໄດ້ສະມາທິ ຄິດຢູ່ຕິວ່າມັນຊິຕັ້ງໝັ້ນໄດ້. ມີແຕ່ໂລໆເລໆ ເກີດໆດັບໆ ບໍ່ໝັ້ນຄົງ ຮູ້ຈັກບໍ່? ບໍ່ເປັນໄປໂດຍລຳດັບ ບໍ່ຄ່ອຍລາດອຽງລົງ ຄ່ອຍໆ ບໍ່ໄດ້ກະໂດດຂຶ້ນ. ນັ້ນແຫຼະ ສິນ ຖ້າມັນດີແລ້ວ ສະມາທິມັນກໍຕັ້ງໝັ້ນຂຶ້ນມາຂອງມັນເອງ. ປັນຍາຄືຄວາມຮູ້ແຈ້ງເຫັນຈິງຕາມຄວາມເປັນຈິງໃນສິ່ງທັງຫຼາຍທັງປວງ ມັນກໍເຫັນເອງ ເພາະມັນຕັ້ງໝັ້ນ. ນັ້ນແຫຼະ ຢ່າເພິ່ງກະໂດດໄປ. ແຕ່ວ່າຖ້າບວດແລ້ວ ບຸກຄົນຜູ້ມີພະຄຸນ ປ່ວຍບໍ່ສະບາຍ ຫຼືຕ້ອງການດູແລຮັກສາ ມີມານດາ ແລະ ບິດາ ປູ່ຍ່າຕາຍາຍ ຫຼືຄູອາຈານຜູ້ມີພະຄຸນ ອະນຸຍາດໃຫ້ໄປດູແລໄດ້. ອັນເລື່ອງພໍ່ແມ່ເຮົາໃຫ້ທີໜຶ່ງຢູ່ແລ້ວ ບໍ່ຕ້ອງບອກກໍໄດ້. ຖ້າວ່າພໍ່ແມ່ຜົມປ່ວຍເດ້ ນັ້ນເດ້ ບໍ່ຕ້ອງບອກກໍໄດ້. ແຕ່ວ່າບອກໝູ່ເອົາໄວ້ນຳແດ່ນັ້ນແຫຼະ ບໍ່ຕ້ອງບອກຜູ້ເປັນອາຈານກໍໄດ້. ໂອ້ຍ ບໍ່ ປ່ວຍດ່ວນກະທັນຫັນ ຝາກກັນໄວ້ຕົວະ ບອກອາຈານແດ່ເດີ ຍາດຜົມມາຮັບ ພໍ່ແມ່ປ່ວຍກະທັນຫັນຈັ່ງຊີ້ ກໍບອກກັນໄວ້ເອົາເອງຕົວະ. ແມ່ນຊິພັນສາໜຶ່ງກໍຊ່າງ ບາດນີ້ແມ່ນຫຼືຊິບວດໄດ້ເດືອນດຽວກໍຊ່າງ ຫຼື 7 ມື້ກໍຕາມ ຫຼືເທົ່າໃດມື້ກໍຕາມ ປ່ວຍໜັກ ລີບໄປເລີຍ ແຕ່ວ່າຕ້ອງຕາມຈິງເດ້ ຕ້ອງຕາມຄວາມເປັນຈິງເດ້. ຖ້າເຈົ້າຕົວະເອົາພໍ່ແມ່ມາລໍ້ຫຼິ້ນ ເຈົ້າຕິຊິປ່ວຍເອົາເອງ ຊິບອກໃຫ້ເດີ. ເຈົ້າຢ່າເອົາພໍ່ແມ່ມາລໍ້ມາຕົວະແນວນັ້ນເດີ ໃຜກໍດີ. ນັ້ນແຫຼະ ວ່າບອກໃຫ້ປານນີ້ແຫຼະ ອີ່ຫຍັງກໍດີ. ໂອ້ຍ ອັນພໍ່ໃຫຍ່ຫຼືຕາປ່ວຍ ມັນຢາກເຫັນຫຼານ ມັນລ້ຽງມາ ກໍໄປ ໄປໄດ້ເລີຍ. ແມ່ນບໍ່ບອກອາຈານກໍຕາມ ບອກໝູ່ເພື່ອນພິກສຸນຳກັນໄດ້. ມີເລື່ອງເລັ່ງດ່ວນ ລໍບໍ່ໄດ້ ຕ້ອງລີບໄປ ກໍໄປ ໄປໂລດ. ພໍ່ແມ່ໝູ່ນີ້ ບໍ່ຕ້ອງລໍບອກ ໃຫ້ໄປເລີຍ. ດີບໍ່ດີບອກເຮົາ ເຮົາຫາຢູກຫາຢາ ຫຼືໃຫ້ເງິນໄປຮັກສາພ້ອມພຸ້ນແຫຼະ. ນັ້ນແຫຼະ ຈັ່ງວ່າເບິ່ງ ເຮົາຕ້ອງມີສັດຈະ ເຮົາຕ້ອງມີຄວາມຈິງໃນຕົນເອງ ຢ່າໂກຫົກຕົນເອງ. ໂກຫົກຜູ້ອື່ນໄດ້ຢູ່ ແຕ່ເຂົາເຊື່ອ ເຂົາທຳຕາມ ກຳຕົວນັ້ນໜັກ ອະກຸສົນລະກຳຕົວນັ້ນໜັກ. ເຈົ້າຊິຖືກແຕ່ຄົນຫຼອກລວງ ໄປຄ້າຂາຍແຮງງານທາງໃດກໍຖືກແຕ່ເຂົາໂກງ ເຂົາຂີ້ຕົວະໃຫ້ໄປລໍ ເຂົາຂີ້ຕົວະໃຫ້ໄປນັ້ນໄປນີ້. ຈັ່ງຊັ້ນລະ ຄັນຊິເວົ້າເລື່ອງກຳມັນຫຼາຍ. ເວົ້າພື້ນຖານເບື້ອງຕົ້ນໃຫ້ຟັງວ່າ ພິກສຸບວດເຂົ້າມາແລ້ວ ສຶກສາພະວິໄນ ທ່ອງເອົາຄຳຕ່າງໆ ຄຳສະແດງອາບັດ ຄຳປົງອາບັດ ນີ້ເດ້. ຄຳສຳຄັນກໍຄືຄຳປົງອາບັດ ສະແດງອາບັດນີ້ລະ ອັນນີ້ສຳຄັນທັງນັ້ນແຫຼະ. ເວລາເຮົາຕ້ອງລົງປາຕິໂມກໄປຟັງ ເພິ່ນຊິເວົ້າ ຖ້າເຮົາເຂົ້າໃຈໂດຍພາສາມັນແລ້ວ ຄືວ່ານັ້ນ ໄປຍອມຮັບ ໄປຟັງຂໍ້ວັດປະຕິບັດຕ່າງໆ ຫຼືໄປສາລະພາບບາບເຊິ່ງກັນແລະກັນ ທີ່ຊຶ່ງຕົວເອງທຳຜິດ ເພິ່ນເອີ້ນສະແດງອາບັດນັ້ນນະ. ຖ້າເຮົາແປເປັນແລ້ວ ເຮົາຊິຮູ້ຈັກດອກວ່າ ຮຽກວ່າໄປສາລະພາບສິ່ງທີ່ຕົວເອງທຳຜິດ. ຖ້າຜົມຜິດອີກ ຂໍໃຫ້ວ່າກ່າວຕັກເຕືອນຜົມໄດ້ເລີຍ ນີ້ຄືມັນຍອມ. ເພາະຄົນບໍ່ຮູ້ເດ້ວ່າຕົວເອງທຳຜິດ ຕ້ອງອາໄສກະຈົກ ເໝືອນໃບໜ້າເຮົາ ເຮົາເອງນີ້ແຫຼະ. ຖ້າເຮົາບໍ່ສ່ອງກະຈົກ ເຮົາກໍບໍ່ເຫັນເດ້ວ່າມັນດຳ ວ່າມັນແປດເປື້ອນຂີ້ຝຸ່ນບໍ່ ເໝືອນກັນ. ການກະທຳບາງຢ່າງ ຄົນເຮົາມັນຫຼົງຢູ່ແລ້ວ ມັນບໍ່ຮູ້ ທັນໄດ້ຜິດ ທັນໄດ້ຖືກ ມັນບໍ່ທັນຮູ້ ກໍຕ້ອງອາໄສຜູ້ອື່ນເປັນຜູ້ວ່າກ່າວຕັກເຕືອນໄດ້. ນັ້ນແຫຼະ ຄວາມໝາຍຂອງປາຕິໂມກນະ. ບໍ່ແມ່ນໄປຟັງເອົາຊື່ໆແລ້ວມາເດ້. ຖ້າເຮົາແປໄດ້ແລ້ວກໍຈັ່ງຊິເຂົ້າໃຈນັ້ນແຫຼະ. ແຕ່ເຮົາແປບໍ່ໄດ້ກໍ ອັນນີ້ເວົ້າໂດຍຄວາມໝາຍໃຫ້ຟັງ ວ່າເຂົາເຈົ້າໄປ ຮຽກວ່າເປັນອັດຕະສຳມາສະມາຫິຕາ ສາມັກຄີແຫ່ງໝູ່ຄະນະສົງທັງຫຼາຍ ຮ່ວມກັນຟັງປາຕິໂມກ. ພິກສຸກໍຕ້ອງສັງວອນໃນສິນປາຕິໂມກຕົວະ. ອັນນີ້ຄວນ ອັນນີ້ບໍ່ຄວນ ອັນນີ້ຕັກເຕືອນກັນໄດ້ ອັນນີ້ຕັກເຕືອນກັນແບບນັ້ນແບບນີ້ ນັ້ນແຫຼະ ໝາຍເຖິງໄປຍອມຮັບເຊິ່ງກັນແລະກັນເດ້. ອັນທີ່ເຮົາສະແດງອາບັດກັນນັ້ນແຫຼະ ກ່ອນທີ່ເຂົ້າຟັງປາຕິໂມກນັ້ນ ນັ້ນຄືໃຫ້ວ່າກ່າວຕັກເຕືອນເຊິ່ງກັນແລະກັນໄດ້ເດ້ນັ້ນແຫຼະ. ຈັ່ງຊັ້ນ ນີ້ຂະໜາດຂໍ້ໃຫຍ່ໆ ມັນຢ່າງເຊັ່ນວ່າ ບໍ່ຟັງຄວາມເພິ່ນ ທີ່ເພິ່ນເອົາຄຳສອນພຸດທະເຈົ້າ ເພິ່ນ ພະວິໄນຄືພະສາສະດາເດ້ ເພິ່ນເອົາສາສະດາເດ້ມາເວົ້າໃຫ້ຟັງ. ບຸກຄົນທີ່ຜູ້ຄວນກະທຳຕາມ ເປັນຄຳວ່າສາສະດາ. ສາສະ ແປວ່າຄວາມຮູ້ ດາ ໝາຍເຖິງວ່າຜູ້ຮູ້ຜູ້ນັ້ນ ເອີ້ນວ່າ ດາ ມາຈາກຄຳວ່າອັດຕານັ້ນເອງ. ເອີ້ນວ່າສາສະດາ ບຸກຄົນນີ້ແຫຼະ ບຸກຄົນຕົວຢ່າງ ບຸກຄົນຜູ້ຄວນກະທຳຕາມ. ເພິ່ນກໍເອົາຄຳຂອງພະພຸດທະເຈົ້າໄດ້ມາເວົ້າ ຢ່າເພິ່ງໄປເດີ ອັນນັ້ນນີ້ເດີ. ນັ້ນແຫຼະ ເລີຍບອກວ່າໃຫ້ແຕ່ລະຄົນນັ້ນນະ ສຶກສາພະສາສະດາສາກ່ອນ ຄືພະວິໄນນັ້ນເອງ. ບວດເຂົ້າມາປຶບ ເຂົາເຈົ້າຊິຈັດພາເຮັດດອກ ເຮົາບໍ່ເຮັດບໍ່ທັນເປັນຢູ່ແລ້ວ. ພິກສຸພະພີ່ລ້ຽງ ເພິ່ນປະຄອງກັນໄປຢູ່ດອກ. ຜ້າສຳລອງຕ່າງໆ ຜ້າປູນັ່ງ ຜ້ານິສີທັນນະ ຜ້າ ຢ່າເພິ່ງເວົ້າບາລີເດີ ເວົ້າວ່າງ່າຍໆນີ້ໂລດ. ແລ້ວກໍໜັງສືປາຕິໂມກ ຫຼືໜັງສື ບໍ່ແມ່ນໜັງສືປາຕິໂມກ ອະລິຍະວິໄນ ກໍແມ່ນຢູ່ລະ ປາຕິໂມກກໍແມ່ນຄືກັນ. ອະລິຍະວິໄນມັນມີຄຳບອກຄຳແປຫຍັງຢູ່ໃນຫັ້ນຢູ່ແລ້ວ ຄຳສອນ ອັນນີ້ຄວນ ອັນນີ້ບໍ່ຄວນ ມີຢູ່ແລ້ວ. ແລ້ວກະວິສຸດທິມັກນີ້ ໄປສຶກສາໃນຂໍ້ປະຕິບັດນີ້ ການເດີນທາງຈິດ ມັນ ວິສຸດທິມັກມັນມີສີນ ສະມາທິ ແລະ ປັນຍາ ແລ້ວມີສີລະນິເທດ ສະມາທິນິເທດ ປັນຍານິເທດຢູ່ແລ້ວ. ເຮົາ ບັດນີ້ອະລິຍະວິໄນມັນເປັນຄວາມລະອຽດນະ ເຮົາເອົາສະບັບຄັດລອກລວມມາຈາກພະໄຕປິດົກເດ້. ອັນຂອງຄຣິດເຮົາບໍ່ເອົາເດ້ ຮູ້ຈັກບໍ່ລະ? ບອກຕົງໆນີ້ແຫຼະ ເອົາສະເພາະອັນນີ້ ມັນກໍບໍ່ຕ່າງກັນດອກ ພຽງແຕ່ວ່າມັນມີອັນຕັດເຂົ້າ ມັນມີອັນຕັດອອກ ມັນມີເພີ່ມເຂົ້າ ແຕ່ເຮົາຢາກໄດ້ຕາມພະໄຕປິດົກອັນນີ້ນະ ມັນສົມບູນກວ່າກັນນະ ມັນສົມບູນກວ່າ 150 ໜຶ່ງ 227 ເຮົາ 207 ຕາມເກົ່າມັນຊະນະ. ນັ້ນແຫຼະ ເຮົາກໍບໍ່ວ່າໃຜຜິດໃຜຖືກດອກ ແຕ່ວ່າເຮົາດຳເນີນຕາມເຖລະວາດແບບນີ້ ໄປແບບນີ້ ເຮັດໄປຕາມຫຼວງປູ່ຫຼວງຕາພາເຮັດມາກໍແມ່ນ ຫຼວງປູ່ໝັ້ນ ຫຼວງປູ່ບົວ ນີ້ລະ ເຮັດໄປຕາມນີ້ແຫຼະ. ອັນນີ້ໝາຍເຖິງເຮັດໄປຕາມ ຈັ່ງວ່າຢ່າເພິ່ງຢາກໄປເປັນເຈົ້າສຳນັກໃດເຖາະ ຢ່າເພິ່ງຢາກໄປເປັນຜູ້ວິເສດ ຫູທິບຕາທິບອີ່ຫຍັງດອກ ຢ່າເພິ່ງ. ຂະໜາດສ່ຳນີ້ຍັງບໍ່ຮູ້ຈັກ ຍັງບືນໄປຢູ່ຈັ່ງຊີ້ ແມ່ນບໍ່ລະ? ບໍ່ໄດ້ຮູ້ຈັກນຳ ຄືຫຼົງຕົວເອງເດ້. ຍັງດີ້ນລົນອອກໄປໝ່ອງໃໝ່ຢູ່. ແມ້ແຕ່ການພາວະນາ ເຮົາກໍບອກເນັ້ນຢ້ຳແລ້ວ ຫ້ອງກຳມະຖານຂອງພວກເຈົ້າ ຫຼືສະຖານທີ່ທີ່ທຳກຳມະຖານ ປະຕິບັດທຳຂອງພວກເຈົ້າ ບໍ່ແມ່ນຢູ່ທີ່ພູເຂົານັ້ນ ບໍ່ແມ່ນຢູ່ທີ່ຖ້ຳນັ້ນ ບໍ່ແມ່ນຢູ່ໃນກົດນັ້ນ ບໍ່ແມ່ນຢູ່ໃນກຸຕິຫຼັງນັ້ນ ບໍ່ແມ່ນຢູ່ໃນທາງຈົງກົມທີ່ປຸງແຕ່ງໄວ້ ປະດັບປະດາສວຍງາມໄວ້ແລ້ວ ຢູ່ໃນໃຈເຮົາຕ່າງຫາກ. ນີ້ ໃຫ້ສັງເກດຄວາມຄິດກັບຄວາມຮູ້ສຶກຕົວເອງ ນີ້ຄືຫ້ອງກຳມະຖານແທ້ໆ ຫ້ອງຂອງມັນຄືໃຈເຮົານີ້ເອງ. ບັດນີ້ເຈົ້າຊິໄປອາໄສສະຖານທີ່ນັ້ນ ວ່າເຮົາໄປຢູ່ໃນຖ້ຳນັ້ນ ຢູ່ໃນກົດນັ້ນ ແຕ່ວ່າຖ້າເຮົາບໍ່ສັງເກດຄວາມຄິດ ຄວາມຮູ້ສຶກ ລົມຫາຍໃຈຕົວເອງ ກໍສະແດງວ່າບໍ່ຮູ້ຈັກຫ້ອງກຳມະຖານ ຮູ້ຈັກບໍ່? ຍັງຄິດໂດດຢາກໄປສຳນັກນັ້ນ ຫຼືຢາກໄປວິທີນັ້ນ ວິທີນັ້ນ ສັດທາໃໝ່ໄປເລື້ອຍ ຕັ້ງໃໝ່ໄປເລື້ອຍ ຄິດບໍ່ວ່າມັນຊິສະຫງົບໄດ້ ມັນບໍ່ສະຫງົບເດ້. ມີແຕ່ໂດດຄິດຫາໝ່ອງໃໝ່ ຄິດວ່າໝ່ອງນັ້ນຈະດີ ໝ່ອງນັ້ນຈະດີ ອາຈານນັ້ນຈະດີ ອົງນັ້ນດີກວ່າ ອົງນີ້ດີກວ່າ ຫຼົງຕົວເອງເບິດເລີຍ ມອງຂ້າມຕົນເອງ ນັ້ນແຫຼະ. ວ່າມັນບໍ່ໄດ້ຢູ່ນຳທາງຈົງກົມ ມັນບໍ່ໄດ້ຢູ່ໃນຖ້ຳນັ້ນ ມັນບໍ່ໄດ້ຢູ່ໃນກົດນັ້ນ ບໍ່ໄດ້ຢູ່ໃນໂພງໄມ້ເຫງົ້າໄມ້ອັນນັ້ນ ເງື້ອມຜາອັນນັ້ນ ຫຼືຖຽງນາອັນນັ້ນ ກຸຕິອັນນັ້ນ ມັນຢູ່ໃນໃຈເຮົານີ້ ນັ້ນແຫຼະ ມັນຢູ່ຕົງນີ້ຕ່າງຫາກ. ຖ້າອອກຈາກນີ້ແລ້ວ ເໝືອນກັບພວກເຈົ້າກໍແຄ່ວ່າ ຍ້າຍພົບໃໝ່ ຍ້າຍທີ່ທຸກໃໝ່ ຍ້າຍທີ່ເກີດໃໝ່ ເທົ່ານັ້ນ ຍ້າຍເບິດນີ້ແຫຼະ. ຫ້ອງກຳມະຖານເຮົາຄືສະຕິລະລຶກຮູ້ຢູ່ກັບລົມຫາຍໃຈເຂົ້າອອກ ແລ້ວກໍເກີດຄວາມຮູ້ສຶກໂຕໄດ້. ນີ້ຄືຫ້ອງກຳມະຖານ ຖານທີ່ຕັ້ງແຫ່ງການກະທຳ. ຢ່າໜີຈາກຖານ ຖານຄືສະຕິປັດຖານສີ່ນີ້. ມີຫຍັງ? ລົມຫາຍໃຈນັ້ນແຫຼະຄືກາຍ ໃນກາຍອັນໜຶ່ງ, ເວທະນາໃນເວທະນາ ອັນນັ້ນຄືຄວາມຮູ້ສຶກ, ຈິດໃນຈິດ ກໍນັ້ນແຫຼະ ສະຕິກຳກັບຈິດ. ຢ່າໜີອອກຈາກລົມຫາຍໃຈ, ຢ່າໜີອອກຈາກຄວາມຮູ້ສຶກຂອງເຈົ້າຂອງເອງ. ແລ້ວສະພາວະປາກົດການຕ່າງໆ ທີ່ມີຄວາມເກີດຂຶ້ນເປັນທຳມະດາ, ແຕກດັບເປັນທຳມະດາ, ຫາຄວາມຈີລັງຢັ້ງຢືນບໍ່ໄດ້. ບໍ່ວ່າຂົນລຸກຂົນພອງສະຫຍອງເກົ້າ ກໍບໍ່ຂົນລຸກນຸ່ງສັ້ນເບິດມື້, ບໍ່ແຊ່ຢູ່. ນັ້ນແຫຼະອະນິດຈັງອະນັດຕາເນາະ. ປຶ້ມນ້ຳຕາໄຫຼ ກໍນັ້ນແຫຼະອະນິດຈັງອະນັດຕາ, ກໍບໍ່ປຶ້ມບໍ່ນ້ຳຕາໄຫຼຢູ່ຈັ່ງຊັ້ນເບິດມື້ດອກ. ນັ້ນລະປີຕິໂດຍທາງກາຍສາກ່ອນ. ນັ້ນເຫັນບໍ່ລະ? ໂຍກສັ່ນສ່າຍ ໝູນ ກໍບໍ່ໝູນຢູ່ຈັ່ງຊີ້ຕະຫຼອດນະ. ນັ້ນແຫຼະອະນິດຈັງອະນັດຕາ. ສິ່ງທັງຫຼາຍທັງປວງເກີດຂຶ້ນເປັນທຳມະດາ, ຕັ້ງຢູ່ເປັນທຳມະດາ ແຕກດັບເປັນທຳມະດາ ນັ້ນແຫຼະອະນິດຈັງອະນັດຕາ. ນີ້ ແຄ່ຄວາມຮູ້ສຶກໃນກາຍອັນເກີດຈາກປີຕິນີ້ ກໍຍັງບອກຂະໜາດນັ້ນແຫຼະ. ເຫັນແສງສະຫວ່າງປັບໆແປັບໆ ສີຂຽວ ສີເຫຼືອງ ສີແດງ ປະກາຍພຶກ ວູບໆວາບໆ ນັ້ນໆ ເຫັນຫຍັງນັ້ນນີ້ໃນຫາງຕາ ກໍບໍ່ເຫັນຢູ່ຊັ້ນຕະຫຼອດ. ນັ້ນແຫຼະອະນິດຈັງອະນັດຕາ. ຮູ້ສຶກວ່າຮ່າງກາຍນີ້ເບັ່ງປົ່ງໃຫຍ່ໄຂ່ຂຶ້ນ ຫຼືລອຍໄປ ຍືດຂຶ້ນກໍຊ່າງ ນັ້ນແຫຼະອະນິດຈັງອະນັດຕາ. ນີ້ ເຫັນແຄ່ຄວາມຮູ້ສຶກກໍຍັງບໍ່ທ່ຽງ ເຫັນບໍ່ນີ້ ຄວາມຮູ້ສຶກສິ່ງເຫຼົ່ານີ້. ບັດນີ້ເຫັນສະຫວັນນະລົກ ຫຼືຊິເຫັນອີ່ຫຍັງທີ່ແປກປະຫຼາດ ກໍອະນິດຈັງອະນັດຕາຄືເກົ່າ ບໍ່ແຊ່ຢູ່ຊັ້ນຕະຫຼອດ. ບໍ່ຄວນຊິເຂົ້າໄປຖືເອົາ. ເຮັດຈັ່ງໃດຈຶ່ງຊິບໍ່ຖືເອົາ? ຢ່າຄິດເທົ່ານັ້ນແຫຼະ ບໍ່ຖືເອົາເລີຍ ຖ້າບໍ່ຄິດລະ. ຖ້າຄິດນີ້ມັນຍັງຖື ຍັງສົງໄສຢູ່ ສົງໄສກໍຖືນັ້ນແຫຼະ. ນັ້ນແຫຼະ ຢູ່ກັບລົມນີ້ ຢູ່ກັບອຸນາໂລມນີ້ ນີ້ ເຮົາເອົາກຳມະຖານໜຶ່ງ ເຮົາສ້າງຖານທີ່ຕັ້ງແຫ່ງການກະທຳຂອງເຮົາມາຕົວດຽວ ເອົາຕົວດຽວ ລົມຫາຍໃຈນີ້ ກັບຢູ່ລະຫວ່າງໜ້າຜາກນີ້ ສ່ວນມັນຊິເຄື່ອນໄປເປັນຄວາມຮູ້ສຶກໃນກາຍ ກໍຢູ່ແບບນີ້ເທົ່ານັ້ນເອງ. ມັນອີ່ຫຍັງຊິເກີດຂຶ້ນກໍຕາມ ຄົນຄຸຍກັນລຸງລາງລຸງລາງໄປນີ້ ມັນບໍ່ຄຸຍຈັ່ງຊັ້ນ ຢູ່ໃນຫູໃນຕາເຮົາເຫັນຢູ່ເບິດມື້ດອກ. ນັ້ນແຫຼະມັນເກີດມັນດັບ. ກໍຊິໄປສົງໄສຫຍັງກັບເຂົາ ເຂົາຄຸຍກັນເລື່ອງໃດວະ? ນັ້ນແຫຼະຄືເອີ້ນວ່າອອກໄປໝ່ອງອື່ນແລ້ວ ບໍ່ຢູ່ໃນຖານ ຍ້າຍໝ່ອງທຸກແລ້ວນັ້ນ. ເຂົາຄຸຍກັນໂວກເວກໂວກເວກໄປ ຫົວເລາະກໍມີ ດ່າກັນກໍມີ ເຈົ້າຂອງໄປອອກສົງໄສເຂົາວ່າເຂົາຄຸຍກັນເລື່ອງໃດ ເຂົາໄປໃສ. ນີ້ແຫຼະເອີ້ນວ່າຍ້າຍໝ່ອງທຸກ ຈັກບໍ່ນີ້? ຍ້າຍໝ່ອງທຸກເດ້ນັ້ນນະ ຕ້ອງຢູ່ໃນຖານນີ້ ລົມຫາຍໃຈນີ້ ຄວາມຮູ້ສຶກໃນກາຍຕົນເອງນີ້ ນີ້. ຫູໄດ້ຍິນສຽງເພງຢູ່ໄກໆ ເພິ່ນບໍ່ເຫັນຄົນ ອາດຊິຫຶໆໆໆໄປນຳເຂົາ ນັ້ນແຫຼະອອກຈາກຫ້ອງກຳມະຖານ ອອກຈາກຖານທີ່ຕັ້ງຂອງເຈົ້າຂອງແລ້ວ ອອກຈາກສະມາທິແລ້ວ ອອກຈາກຄວາມຕັ້ງໝັ້ນແລ້ວ ຄວາມຄິດນັ້ນລະອອກໄປແລ້ວ. ສຽງແຕກຕຸ້ມຢູ່ໄກໆ ຫຶ ຢາງລົດແຕກບໍ່? ນັ້ນລະອອກແລ້ວ ອອກຈາກຫ້ອງກຳມະຖານແລ້ວ ອອກຈາກສະມາທິແລ້ວ ອອກຈາກຄວາມຕັ້ງໝັ້ນແລ້ວ ນັ້ນລະຍ້າຍທີ່ທຸກແລ້ວ. ມັນບໍ່ໄດ້ກ່ຽວກັບວ່າຢູ່ໃນກຸຕິ ມັນບໍ່ໄດ້ກ່ຽວກັບຢູ່ໃນກົດ ມັນບໍ່ໄດ້ກ່ຽວກັບຢູ່ໃນທາງເດີນຈົງກົມອັນປະດັບຕົກແຕ່ງໄວ້ດີແລ້ວ ບໍ່ໄດ້ກ່ຽວກັບຢູ່ໃນຖ້ຳ. ນັ້ນແຫຼະ ຈັ່ງຊັ້ນ ມັນກ່ຽວກັບຢູ່ເຈົ້າຂອງມີສະຕິ ກ່ຽວກັບຈິດໃນຈິດບໍ່ນີ້? ນີ້ລະຈິດໃນຈິດ ຕ້ອງຢູ່ໃນນີ້ ຕ້ອງຄວບຄຸມມັນໄວ້ ບໍ່ໃຫ້ມັນໄປໃສ ໃຫ້ມັນຢູ່ໃນຖານ ໃນສະຕິປັດຖານ ຢູ່ໃນກາຍເຮົາເອງນີ້ ລົມຫາຍໃຈນີ້ ເວທະນານີ້ ສະຕິນີ້ ຫຼືຈິດໃນຈິດນີ້ ເປັນໜຶ່ງດຽວກັນໄດ້ ເກີດຄວາມຮູ້ສຶກຕົວທົ່ວພ້ອມຢູ່ໃນຕົວນີ້ເອງ. ເຮັດຢູ່ແຄ່ນີ້ມັນກໍລະແລ້ວລະ. ລະຄືບໍ່ນຳສິ່ງຕ່າງໆທີ່ໄດ້ຍິນໄດ້ຟັງໄດ້ເຫັນ ມາຄິດມານຶກມາປຸງມາແຕ່ງ ມາຢືນຢັນມາຕັດສິນວ່າຜິດວ່າຖືກ ນີ້ຮຽກວ່າລະ. ຄັນຍັງຄິດຢູ່ມັນບໍ່ທັນໄດ້ລະ. ຖ້າລະມັນຕ້ອງໄມ່ຄິດ ແຕ່ຮູ້ຢູ່ ຮູ້ເສີຍໆ ດູເສີຍໆ ເຫັນເສີຍໆ ໄດ້ກິນເສີຍໆ ແຊກຊ້ອນເຂົ້າໄປໃນຄຳວ່າ ມັນກໍແຄ່ນັ້ນລະ ມັນກໍແຄ່ເກີດກັບດັບ ນັ້ນແຫຼະ ລະໄປເລີຍ. ອາລົມມັນກໍເກີດບໍ່ໄດ້ ພົບມັນກໍດັບ. ອາລົມຄວາມຮູ້ສຶກນີ້ແຫຼະ ຄຳວ່າພົບ ພໍໃຈກັບໄມ່ພໍໃຈ ອາລົມຄົນມັນມີຢູ່ສອງແບບສ່ວນມາກ. ອັນເສີຍໆນີ້ມັນຫາຍາກຄືຫຍັງນີ້ ຮ້ອຍທັງລ້ານລະນາ. ເຫັນ ອຸ້ຍ ງາມແທ້ ອຸ້ຍ ຂີ້ຮ້າຍແທ້ ນັ້ນ ແຕ່ເຂົາເວົ້າເລື່ອງນັ້ນເລື່ອງນັ້ນ ໂອ້ຍ ເວົ້າບໍ່ຖືກໂລດ. ຖືກແລ້ວ ດີແລ້ວ ແນະ ພໍໃຈກັບບໍ່ພໍໃຈນີ້ ອາລົມເກີດເບິດ. ໄອ້ທີ່ຊື່ໆເສີຍໆ ໄດ້ຍິນໄດ້ຟັງເຂົາເວົ້າເລື່ອງໃດຢູ່ຊັ້ນ ບໍ່ນຳເຂົ້າມາຄິດ ນີ້ຈັ່ງເສີຍໄດ້. ນັ້ນແຫຼະ ຈັ່ງເປັນອຸເບກຂາໄດ້. ແລ້ວຈັ່ງວ່າ ພວກເຈົ້າຊິໄປຕາມຖ້ຳຕາມຜາຕາມເຂົາກໍຊ່າງ ຖ້າພວກເຈົ້າອອກຈາກລົມຫາຍໃຈເຈົ້າຂອງເອງ ອອກຈາກຄວາມຮູ້ສຶກເຈົ້າຂອງເອງ ມັນກໍແຄ່ຍ້າຍທີ່ທຸກ ຍ້າຍທີ່ທຸກ ສ້າງພົບໃໝ່ ຫຼືວ່າຫາພົບເກີດໃໝ່ເທົ່ານັ້ນເອງເດ້. ອັນນີ້ໝູ່ເຫຼົ່າພິກສຸສົງເຮົາກໍເລີຍບອກວ່າ ມັນບໍ່ແມ່ນອາຈານນີ້ເວົ້າສະເພາະວ່າ ຫຼວງພໍ່ອັນນີ້ເວົ້າເອົາແຕ່ໃຈເຈົ້າຂອງ ມັນບໍ່ແມ່ນເດ້ ເອົາພະສາສະດາມາເວົ້າຄັກໆເດ້ນີ້. ພະວິໄນນັ້ນເດ້ ພະສາສະດາ ນັ້ນແຫຼະ ບຸກຄົນຜູ້ຄວນກະທຳຕາມ ບຸກຄົນຕົວຢ່າງ. ສາດກໍຄືຄວາມຮູ້ ດາມາກໍວ່າອັດຕາ ເລີຍເອີ້ນວ່າບຸກຄົນຜູ້ຄວນກະທຳຕາມ. ທັບສັບລົງໄປເລີຍ ເອີ້ນວ່າສາດສະດາ ແປວ່າບຸກຄົນຜູ້ຄວນກະທຳຕາມ. ເຂົ້າໃຈບໍ່ລະ? ແຫຼະ ມັນມາເລີຍວ່າເອີ້ນວ່າພະວິໄນ ທຳ ແລະ ວິໄນ. ທຳຍັງເປັນອີກແບບໜຶ່ງ ເປັນຄວາມຈິງ ເພິ່ນເວົ້າຕໍ່ກັນ ຄືວ່າທຳ ແລະ ວິໄນນັ້ນແລ ຈະເປັນສາດສະດາແທນເຮົາຕະຖາຄົດ. ນັ້ນແຫຼະ ທຳຄືຄວາມຈິງ ວິໄນຄືພະສາດສະດາ ຕະຖາຄົດກັບທຳຄືອັນດຽວກັນ. ມັນເປັນຂອງມັນຢ່າງນັ້ນແຫຼະ ມັນເປັນຈັ່ງຊັ້ນຂອງມັນນັ້ນແຫຼະ. ຊິນຳເອົາມາຄິດເຮັດຫຍັງ? ຄືມັນຖິ້ມ ບໍ່ມີອາລົມນະ ຕະຖາຄົດ ຕະຖະຕາ ຕະຖາຄະຕາ ອະຕຳມະຈະຕາ ອະຄຳມະຈະຕາ ອະມຳມະຈະຕາ ກູບໍ່ເອົາກັບມຶງອີກແລ້ວ. ມັນເປັນຂອງມຶງແບບນັ້ນ ມັນເປັນແບບນັ້ນ. ຖ້າຊິເວົ້າພາສາຈັ່ງຊີ້ ພວກເຈົ້າກໍບໍ່ໄດ້ຮຽນບາລີ ຂ້ອຍກໍບໍ່ໄດ້ຮຽນຄືກັນ ແລ້ວມັນທັງໄດ້ ມັນທັງວ່າຂອງມັນ ຈັກໄດ້ຫຼືບໍ່ໄດ້ລະ ມັນທັງວ່າຂອງມັນຊື່ໆ ບໍ່ໄດ້ຮຽນ ວ່າໄປຊື່ໆນັ້ນແຫຼະ. ທ່ອງເບິ່ງດີໆເດີ ທ່ອງໄປທ່ອງມາແປເອົາເອງກໍໄດ້ເດ້. ມັນຂະໜາດນັ້ນແຫຼະ. ເຮົາທ່ອງໄປ ຄືເຮົາທ່ອງພາສາບາລີນີ້ ມັນແປເອົາເອງເດ້. ຄືເຮົາ ຈັກຂຸສມິງປິ ນິບພິນທະຕິ ເວທະນາຍະປິ ນິບພິນທະຕິ ສັນຍາຍະປິ ນິບພິນທະຕິ ມັນເປັນຄຳພາສາທີ່ເຮົາຮູ້ເລື່ອງມາເລີຍກໍມີເດ້. ນັ້ນແຫຼະ ບັດນີ້ຢ່າຢາກເປັນຄືເພິ່ນເດີ ທ່ອງໄປຕາມປົກກະຕິເຈົ້າຂອງລະ ບາດມັນເປັນກໍເປັນດອກ. ຖ້າວ່າຢ່າຢາກເປັນ ຖ້າຢາກເປັນປຶບ ມັນເປັນຕັນຫາແລ້ວ ຈັກວ່ານີ້ ໄດ້ບໍ່ໄດ້ກໍຊ່າງຫົວມັນນາເນາະ. ອັນນີ້ເວົ້າທຽບໃຫ້ຟັງຊື່ໆວ່າເປັນຄວາມຮູ້ຕ່າງຫາກ. ອັນນີ້ຄືຈັ່ງອັນເລື່ອງຂອງທຳມະຈັກມື້ນີ້ ມັນກໍແປຂອງມັນຂຶ້ນມາເອງດອກ. ພະມະຫາສະໄໝຈັ່ງຊີ້ ມັນກໍແປຂອງມັນເດ້. ເອົາ ຍັກມັນເວົ້າກັນວ່າຈັ່ງຊີ້ຕົວະ ມີໄປເລີຍເດ້. ນັ້ນແຫຼະ ຖ້າມັນເປັນສະມາທິແລ້ວ ມັນຕັ້ງໝັ້ນແລ້ວ ມັນຍັງຮູ້ຂອງມັນດອກ. ແຕ່ວ່າຮູ້ແລ້ວບໍ່ໄດ້ຖືເອົາວ່າຜິດວ່າຖືກ ວ່າຈິງຫຼືບໍ່ຈິງເດ້ ຖິ້ມປຶດ ມັນກໍແຄ່ນັ້ນແຫຼະ. ມັນເປັນຕະຖະຕາ ຈັກວ່າລະ ມັນເປັນຂອງມັນແບບນັ້ນແຫຼະ. ເຮົາຊິເຖິງໝ່ອງຫັ້ນຫຼືຍັງລະ? ຈັ່ງຊັ້ນແລ້ວ ເປັນຄຳສະຫຼະສະຫຼວຍ ຮູ້ສຶກວ່າເປັນຄຳທີ່ຂົ່ມຜູ້ອື່ນໄດ້ເນາະ. ເອີຍ ເຈົ້າຂອງມັນເປັນຈິງໆບໍ່ນັ້ນແຫຼະ. ຜູ້ເຂົາເປັນເຂົາບໍ່ເປັນດອກ ຜູ້ບໍ່ເປັນລະມັນຈັ່ງເປັນ. ເປັນລະສູນໃຫ້ເຂົາເດ້ ເຂົາບໍ່ຟັງເຈົ້າຂອງເນາະ. ນັ້ນແຫຼະ ຫຼາຍຄົນທີ່ໄປ ຄືຫຼວງພໍ່ເວົ້າຈັ່ງຊີ້ ບໍ່ພໍໃຈເດ້. ບໍ່ພໍໃຈ ພໍໃຈກໍຊ່າງຕົວະ ສຶກໄປບວດໃໝ່ ແຕ່ບໍ່ພໍໃຈ ເພາະວ່າເຮົາບໍ່ຮັບ ຖ້າເປັນແນວນັ້ນນະ. ນັ້ນແຫຼະ ສຶກໄປບວດໃໝ່ ບໍ່ໄດ້ກ່ຽວກັບສຳນັກນີ້ ມັນກໍຕ້ອງເດັດຂາດກັນໝັ້ງເລີຍ. ຕາມໃຈກໍຕາມໃຈມາຫຼາຍລະ ຫຍັງກໍດີ ປະຄອງໄວ້ເພື່ອໃຫ້ເຫັນທຳ ປະຄອງໄວ້ເຫັນຄວາມຈິງ. ເອົາໄປມາເລີຍຍົກຕົນເປັນຄົນສຳຄັນ ເລີຍເປັນຜູ້ຮູ້ ຮູ້ຈຳນັ້ນແຫຼະ ມັນຮູ້ຫຍັງດອກ. ຫຼາຍຄົນຢູ່ທີ່ເປັນມາ ເຮົາກໍບອກຕັກເຕືອນມາຕະຫຼອດ ຢ່າເຮັດຈັ່ງຊັ້ນ ຈັກໜ້ອຍມັນຊິມີ ມັນຊິເປັນເອົາເອງດອກ ມັນຊິໄປເອົາເອງດອກ ກໍໄປອີ່ຫຼີ. ນັ້ນແຫຼະ ຫຼາຍຢູ່ ກໍເລີຍວ່າເອົາພະວິໄນນະເດີ ດູແລຕົວເອງ. ຊິເຮົາໄປຈີ້ທຸກຄົນ ທຸກຄົນມັນກໍຈີ້ບໍ່ໄດ້ລະ. ຮູ້ຈັກຢູ່ແລ້ວວ່າທຸກຄົນບວດເຂົ້າມາກໍຕ້ອງອາໄສພະວິໄນກ່ອນ. ໂອ້ຍ ກໍຊື້ມາໃຫ້ຄັກປານນັ້ນກໍເອົານັ້ນເຖາະເວີຍ. ປະ ໝ່ອງໃດຊິເຮັດສ່ຳນີ້ດຽວນີ້? ຖ້າຊິເຮົາຊິເອົາຕົວເອງຍົກຂຶ້ນມາອ້າງວ່າ ໂອ້ຍ ນອນກໍນອນນຳຕະລຸ່ມຕະລ່າງເດີ ບໍ່ໄດ້ມີໄຟຟ້າ ບໍ່ໄດ້ມີອີ່ຫຍັງ ທຽນ ຕະກີ້ກັບໄຟຈວດ ກັບໄຟຈວດ ຕາພະຍານາກ ກັບຕາກິເລນແໝ ຕະກີ້ແໝ ທຳມະດາຫວາ? ຕາສິນທັນບໍ່ ກັບໄຟຈວດ ຕາກິເລນ ຈັ່ງຊັ້ນແຫຼ້ວ. ທຽນກໍທຽນນ້ອຍໆ ບໍ່ທັນໄດ້ມີທຽນໃຫຍ່ດອກ ທຽນຫໍ່ນ້ອຍໆ. ກົດກໍບໍ່ໄດ້ເປັນແບບນີ້ເດ້ ເຮັດເອົາພໍແຮງຢູ່ເດ້ ເອົາຮົ່ມແໝ ຕະກີ້ຮົ່ມທີ່ມັນເປັນຄືກະດາດນັ້ນແໝ. ພວກນີ້ບໍ່ທັນນີ້ບໍ່ຮູ້ຈັກດອກເນາະ ເອົາມາແປງເອົາເອງເດ້ນີ້ ບັດເອົາຜ້າຈີວອນນັ້ນລະໄປເຮັດມຸ້ງມັນ ຕູມຕາມຍາມ ບັດຝົນຕົກມາໜັກ ໜັກ ມັນຜ້າເວີຍ ມັນແມ່ນມຸ້ງເວີຍ. ທຳມະດາບໍ່? ສາຍບາດກໍບໍ່ໄດ້ມີເດີ ຕະກີ້ເດີ ຈັກວ່າລະ ທຳມະກະລົກຫຍັງກໍວ່າໄປ ບໍ່ໄດ້ມີ ເຮັດເອົາເອງ. ເອົາຜ້າມາຫໍ່ຕຸ້ມໆກັນເດ້ ບໍ່ໄດ້ມີແບບນີ້ເດ້. ຈັ່ງຊັ້ນແຫຼະ ເຮັດເປັນຄືຖົງພາຍໃຫຍ່ໆແໝ ເຮັດຖົງທ່ຽວໃຫຍ່ໆແໝ ເຮັດເອົາເອງ ຫຍິບມາກຸມຍາມໄປກໍໄປລະ ໄປແຕ່ລະໝ່ອງແຕ່ລະເຮືອນ ໂອ້ຍ ເຂົາເຈົ້າໄລ່ຄືຫຍັງນີ້ເດ້ ມັນແຕ່ໃສນີ້ ໂດດແລ້ວ ໄປມັນດ່າກາກໆຢູ່ກໍມີ ເອີຍ ບໍ່ມີໝ່ອງຢູ່ດອກ ພຸ້ນ ກໍຢາກຢູ່ຕາລາງພຸ້ນ ກໍຢູ່ອີ່ຫຼີ ຢູ່ຕາລາງນັ້ນແຫຼະ. ອັນນີ້ຢ້ານແຕ່ອັນຄົນບໍ່ໄດ້ທຳ ຄືຈັ່ງຍອງເອົານີ້ ໂອ້ຍ ອີແມ່ມຶງນີ້ ດ່າແມ່ງເບິດລະບັດນີ້. ເຮັດນຳຄັກບາດນີ້ ເລີຍໄດ້ໃຈ ເລີຍຄິດວ່າເຈົ້າຂອງເປັນຜູ້ວິເສດ ເລີຍຄິດວ່າເຮົາຕ້ອງງໍຕິ ຈິງ ເຮົາເຄີຍທຸກຍາກມາແລ້ວ ເຮົາເຄີຍລຳບາກມາແລ້ວ ໄປຕາມສຳນັກ ຫຼື ສະຖານທີ່ຕ່າງໆ ນ້ຳອາບກໍບໍ່ແມ່ນມາຈາກ ອຸ້ຍ ໝ່ອງນອນກັບໝ່ອງອາບນ້ຳຢູ່ໝ່ອງດຽວກັນແໝເນາະ. ສ້ວມກໍບໍ່ມີດອກ ເອົາໄມ້ແກງໂກນ ພວກຜູ້ເຖົ້າກໍຮູ້ຢູ່ດອກເນາະ ໄມ້ແກງຂີ້ ຮູ້ຈັກວ່າລະ ຫັກໄມ້ໄປນຳເດ້ ໝ່ອງຊິໄປໄຖຖ່າຍນັ້ນນະ ຂວດໆອອກຈັກໜ່ອຍ ເອົາມືນັ້ນແຫຼະ ເອົາໄມ້ໄປປົກເອົາ ທຳມະດາ ມີກະດາດທິດຊິວດອກ ເອົາໄມ້ແກງເອົາໂລດ ຈັກວ່າລະ ຫາງເທື່ອກໍບາດດາກ ທຳມະດາບໍ່ ເວລາຢາກໄປຮ້ອນ ຫຳບາດເບິດກໍຍັງມີ. ເອີຍ ເຄີຍຮູ້ຈັກບໍ່ບຸພວກນີ້ເນາະ ມັນຍ່າງ ມັນເດີນ ມັນຫຳບາດເດ້ບາດນີ້ ແສບ ແຜ່ຢູ່ຫັ້ນລະ ຮູ້ຈັກວ່າ ມັນບໍ່ໄດ້ມີແປ້ງທາເດ້. ຊັ້ນແລ້ວ ບອກວິທີໃຫ້ ເອົາຂີ້ດິນໂປະໂລດ ຜູ້ກ່ຽວໄວ້ເດີພວກນີ້ ພາເພິ່ນໄວ້ທາແປ້ງ ຜູ້ໄວ້ຈັ່ງໃດບໍ່ ເອົາຂີ້ດິນແຫ້ງເດີ ເອົາຝຸ່ນແທນແປ້ງ ທາງ່າມຂາ ຫຳບາດ ຂ້ອຍເຫັນມາບໍ່ແຮງແລ້ວເດ້ ມັນແສບ ມັນບໍ່ຢູ່ເວີຍ. ເຂົາຈະເອົາ ເອີ້ນຢາຂີ້ຂະໂມຍຈັ່ງຊີ້ ຂີ້ດິນ ເອົາຂອງຈິງເດ້ ເວົ້າຢູ່ນີ້ ຫຳບາດ ມັນເປື່ອຍ ຍ່າງ ບາດມັນໄປ ມັນໄປຂອງມັນ ບໍ່ຮູ້ເມື່ອເດ້ ທຳມະດາ ຮູ້ເມື່ອຢູ່ໃນລົມນີ້ ແຕ່ວ່າມັນບໍ່ໄດ້ກຳນົດ ຮູ້ຈັກວ່າ ມີແຕ່ຄວາມຮູ້ສຶກຕົວກັບລົມກັບນີ້ ໜ້າຜາກນີ້ ແລ້ວ ບາດເຊົາເມື່ອຍມາແລ້ວ ມັນຈັ່ງມາ ແມ່ອຸບາດ ບໍ່ມີຄົນລະເວີຍ ກໍຫງາຍໝາຫັ້ນຕົວະ ຍ່າງຫຍັງ ປາງງ່າງ ເອົາແນວເປົ່າຢູ່ພ້ອມຊັ້ນແຫຼ້ວ ເອົາແນວໃດດີວ່າ ກໍຫາເອົາຂີ້ດິນແຫ້ງໆນັ້ນແຫຼ້ວ ມາແທນແປ້ງ ເອົານັ້ນແຫຼະ ເອົານັ້ນແຫຼະ ແປ້ງດິນນັ້ນແຫຼະ ທຳມະດາບໍ່? ກິນກໍບໍ່ໄດ້ແບບນີ້ ເຮັດໄປເຮັດມາບໍ່ຄ່ອຍກິນຊ້ຳ ກິນບ້າງບໍ່ກິນບ້າງ ບາງເທື່ອກໍລາວເອົາແມງມັນ ງາໄມ້ງາໄຫຼ ມັນກິນໄປເລີຍກໍຍັງມີ. ນ້ຳມື້ລະເຈັດຂວດ ຂວດໜຶ່ງຂວດທີ່ພວກເຮົາກິນດຽວນີ້ແຫຼະ ກິນຖິ້ມກິນຂວ້າງຢູ່ດຽວນີ້ແຫຼະ ຈັກບໍ່ລະ ຂວດເທົ່ານັ້ນກິນຢູ່ເຈັດມື້. ດຽວນີ້ຈັກແມ່ນຫຍັງ ຈິບໄປຈັກໜ່ອຍ ຖິ້ມຕັ້ງຊາກລາກຊິກລີກໄວ້ທົ່ວທີບທົ່ວແດນ. ຕອນເພິ່ນຢູ່ເຮືອນເພິ່ນນັ້ນນາ ມັນມີກິນທໍ່ນີ້ບໍ່ດຽວນີ້ເນາະ? ໄຫຼມາໃສ່ແມ່ຊີລະບາດ. ຕອນຢູ່ເຮືອນເພິ່ນນັ້ນນາ ຈ້ຳແຈ່ວອັນໜຶ່ງກໍແລ້ວເນາະ. ອັນນີ້ຈັກແມ່ນອີ່ຫຍັງ ດຽວນີ້ຮອດບໍ່ພໍກິນ ປັນກັນກິນແດ່ ຢ່າກິນປັນກັນຫຼາຍ ຈັກວ່າລະ. ຄືວ່າອາຫານບໍ່ພໍກັນກິນວ່າຊັ້ນແຫຼະ ປັນກັນກິນສາກ່ອນ ຢ່າເພິ່ງເປັນເປດແຕ່ບໍ່ທັນຕາຍຫຼາຍເຖາະ. ອີ່ຫຍັງກໍເລີຍ ອາຫານຢູ່ໃນນີ້ກໍດີ ແບ່ງປັນກັນສາກ່ອນ. ຖ້າປັນກັນມັນທົ່ວເຖິງເບິດນັ້ນແຫຼະ ລູກຫຼານພວກເຈົ້າກໍເອົາເອງເປັນຢູ່ດອກ. ອັນນີ້ພວກເຈົ້າຢ້ານແຕ່ບໍ່ໄດ້ ເຫັນຜູ້ໜຶ່ງເອົາກັບຜູ້ໜຶ່ງເອົາຄືກັນເດ້. ເບິ່ງແດ່ ເຮົາມາລະເດ້ ບໍ່ແມ່ນເຮົາມາເອົາ ຢາກບອກ ມາລະ ມາລະກິເລດ ມາລະຄວາມຢາກ ມາລະຄວາມເຫັນ ແມ້ກະທັ່ງວ່າມາຕັດຄວາມຜູກພັນ. ຈັກວ່າສັດທັງຫຼາຍມັນໄດ້ຕາຍເກີດທີ່ນີ້ ເພາະວ່າຄວາມຜູກພັນ ຄວາມຮັກ ຄວາມຜູກພັນ ຄວາມອາໄລ ມັນກໍປາດຖະໜາຫວັງດີເບິດນັ້ນແຫຼະ ແຕ່ຈະເອົາຄວາມເຫັນແກ່ຕົວມາສະແດງໃນຄະນະກຸ່ມໝູ່ພວກ. ຊື່ວ່າເຈົ້າເອົາເອງ ເຂົາກໍເອົາເອງເປັນລູກຫຼານເຈົ້າ ເຂົາຢູ່ນີ້ກໍເລີຍ ອັນນີ້ໂລກໂລ ໂລກໂລເອົາ ຫຼາຍຢ່າງກໍແບບທີ່ຊອມໆເບິ່ງ ໄດ້ເວົ້າຂຶ້ນມາອີກແລ້ວ ອັນປະເພດແນວກິນບໍ່ພໍກິນນີ້ ສ້າງເຊີງແລ້ວບໍ່ໄດ້ກິນອີ່ຫຍັງ ບໍ່ໄດ້ຈ້າງເຂົາເດີ ຊິບອກໃຫ້ເດີ ສ້າງກໍເລີຍ ເຫັນໃຈກັນແດ່ລະເວີຍ ພວກສ້າງເລີຍລະກິເລດຫຼາຍກວ່າພວກບວດຊີ ຈັ່ງຊັ້ນແຫຼ້ວ ພວກສ້າງເດ້ລະກິເລດໄດ້ກວ່າ ເອົ້າ ບໍ່ມີກໍບໍ່ກິນແລ້ວ ເຮົາກໍພຸ້ນ ເຂົາກໍໄປຂອງເຂົາເລີຍ ຢ້ານພໍ່ໃຫຍ່ນາຍຢູ່ລະໄດ້ຫຼາຍກວ່າພວກ ນາຍກິນໜ້ອຍໆໜຶ່ງເດ້ ດົມເອົາເດ້ ຮູ້ຈັກແມວບໍ່ເຈົ້າ ແມວຈ່ອຍ ຍາຍຄຳໃດ ພໍ່ໃຫຍ່ນາຍກັບຍາຍຄຳໃດ ນັ້ນແຫຼະ ດູແລກັນແດ່ ທານກໍຍັງທານຢ່າງເປດ ກໍຍັງບອກຢ່າໄປທານຢ່າຂໍ ຮຽກວ່າທານຢ່າງເປດ ທານບໍ່ຈັກພໍ ບາດນີ້ເຮົາມາລະຕົວເອງ ວ່າແມ່ຊີກໍກິນເຂົ້າເທື່ອດຽວເດີ ຫຼືກິນຫຼາຍຄາບຢູ່ບໍ່ ຫຼືຜູ້ໃດມີກະທະໄວ້ໄດ້ເຮັດຂົ້ວອີ່ຫຍັງຢູ່ໃນຫັ້ນຢູ່ບໍ່ ຢ້ານມີຢູ່ເດີ ຊິມາຖາມເອົາເຂົ້າສານເດ້ ຈັກໜ້ອຍກໍຖາມວ່ານ້ຳປາມີບໍ່ ຜົງຊູລົດມີບໍ່ ນ້ຳມັນພືດເບິດໄປລະບາດນີ້ ເຊົາຢ່າຫາເຮັດເດີບາດນີ້ ກິນຢູ່ໃນນີ້ພໍແລ້ວ ບໍ່ຕ້ອງມາເຮັດໃຫ້ເພິ່ນດອກ ແມ່ຊີບໍ່ໃຫ້ເຂົ້າຄົວ ເຂົ້າໃຈບໍ່? ເອົາຄືສຳພະໂລດ ບໍ່ໄດ້ໃຫ້ເຂົ້າຄົວ ບໍ່ໃຫ້ຫຍຸ້ງນຳຄົວດອກ ຈັ່ງວ່າມັນຊິລັກເອົາຂອງໃນຄົວລະ ໄປເຮັດຄົວເຈົ້າຂອງເອງ ມາຖາມວ່າເຂົ້າດຳມີບໍ່ ວ່າຊັ້ນ ໂອ້ຍເນາະ ໄປດຳນາຊະກ່ອນ ຊັ້ນແຫຼະ ໃຫ້ເຮັດຄືພະນີ້ ເຮົາກໍກິນເທື່ອດຽວ ເອົາຢູ່ນີ້ລະພໍໂລດ ແຕ່ວ່າມີຜູ້ລະກະຕ່າກະຕ່າມາເດ້ເນາະ ພວກອື່ນໂດດໄດ້ບໍ່ໄດ້ກິນຫຍັງນຳ ມັນກໍແປກເດ້ ຄືມີກະຕ່າ ມີຖົງພ້ອມ ມັນລົ້ນຕ່າແລ້ວເລີຍໃສ່ຖົງບໍ ເປັນຊັ້ນຢູ່ບໍ? ປັບປ່ຽນພຶດຕິກຳໃໝ່ແດ່ ທີດຽວສ່ຳພະນັ້ນແຫຼະ ຖ້າພວກເຈົ້າຢາກເປັນພະ ພະກໍບໍ່ໄດ້ເລືອກຍິງເລືອກຊາຍດອກ ບໍ່ໄດ້ເລືອກຈັກຢ່າງລະ ຖ້າຢາກເປັນພະກໍຕ້ອງລະອອກຕົວະ ລະຄວາມເຫັນແກ່ໂຕ ລະຄວາມຫິວນີ້ລະເວີຍ ກິນເທື່ອດຽວຄືກັນນັ້ນແຫຼະ ຢ່າເກັບຫຼາຍ ເອົາແຕ່ພໍອີ່ມເຈົ້າຂອງກໍພໍຊະ ພະເພິ່ນກິນໜ້ອຍໆໜຶ່ງເດ້ລະ ມັນເຫຼືອໄປພວກເຈົ້າໄດ້ຫຼາຍກວ່າ ບັດພວກອັນໄປເຮັດກຸຕິ ພວກໄປເຮັດສວນ ເລີຍບໍ່ມີຫຍັງກິນ ບໍ່ທັນຊີ ເອົາສອບປຸຍເດີບາດນີ້ວ່າ ໂອ້ຍເນາະ ຄຸນນາຍຫຼາຍ ມັນບໍ່ພໍກັນກິນອີກແລ້ວ ກັບເຂົ້າເຮົາເບິດມື້ລະ 20,000 ເດີ ທຳມະດາບໍ ຊິບໍ່ພໍກິນມັນເປັນໄປບໍ່ໄດ້ດອກ ສະເພາະຄ່າກັບເຂົ້າກໍຖືກມື້ລະ 20,000 ແລ້ວເດ້ ໃນທີ່ໄປຈ່າຍກັບເຂົ້າແຕ່ລະມື້ ທີ່ເຂົາມາຈັດເປັນຊຸດເປັນຊຸດໄວ້ ແຕ່ລະມື້ ແຕ່ລະມື້ ຊິຈ່າຍມື້ລະ 20,000 ຂະໜາດນັ້ນເດ້ ແບ່ງປັນກັນ ຈະເຫັນແກ່ຕົວ ນັ້ນແຫຼະ ໄດ້ຍິນອີກແລ້ວ ອັນພວກອັນ ບໍ່ໄດ້ຍິນກໍເຫັນເອົາເອງ ຄືດັກວ່າ ເອົາ ເຂົາຄືມີຜູ້ລະຕາລະຕາວະ ຫຍິບຖົງປຸຍເອົາເດີ ເຮັດຖົງຜ້າໃຫ້ແໝ ຫຍິບຖົງປຸຍ ຊັ້ນແຫຼະ ທຸກລູກຕາຫຍັງ ໜັກແຕ່ແນວກິນ ຢ່າເຖິງຕີກັນເດີ ແຕ່ຕີກັນນັ້ນໄດ້ໜີທັງຄູ່ເດີ ຊິບອກໃຫ້ ຢ່າຕີກັນເດີ ຢ່າບິດກັນເດີ ແຕ່ກີ້ເຮົາກໍບໍ່ໄດ້ໃຫ້ຜູ້ໃດຮັບແມ່ຊີມາບວດດອກ ມັນກໍເລີ່ມຮັບແລ້ວ ເພາະວ່າຫຍັງ? ຢາກໃຫ້ທຸກຄົນເຫັນ ຢາກໃຫ້ທຸກຄົນໄດ້ ຢາກໃຫ້ທຸກຄົນຮູ້ຈັກ ທຳມະແທ້ໆເປັນຈັ່ງໃດ ການລະກິເລດລະແບບໃດ ແຕ່ກີ້ບໍ່ເອົາເລີຍເດ້ ຊິບອກໃຫ້ເດີ ຈົນໄດ້ສຶກມາ ພວກຢາກມາຢູ່ນຳ ແຕ່ກີ້ບໍ່ໄດ້ເອົາເລີຍເດ້ ນີ້ຫາກໍມີປີແລກໜຶ່ງເດ້ ເລີ່ມຫາກໍອະນຸຍາດ ເຫັນໃຈ ບໍ່ຢາກໃຫ້ດີ້ນພຸ້ນໂດດພີ້ ການແນະນຳກໍແນະນຳເຕັມທີ່ແລ້ວລະ ອີ່ຫຍັງກໍດີ ເບິດມື້ເບິດແບ ບອກວິທີ ແຕ່ພວກເຈົ້າຍັງຊິໂດດຫາພຸ້ນຫາພີ້ຢູ່ກໍແລ້ວແຕ່ ຍັງຊິໄປໂດດຫາວິທີອື່ນໆຢູ່ ເຂົາເອົາວິທີດຽວ ຕັ້ງໝັ້ນວິທີດຽວ ຍັງຊິໄປໂດດອັນດີກວ່າ ອັນນັ້ນດີກວ່າ ອາຈານນັ້ນດີກວ່າ ສຳນັກນັ້ນດີກວ່າ ບໍ່ມີທາງ ເດີ ຕ້ອງເອົາວິທີດຽວ. ນັ້ນລະ ກຳມະຖານມີຢູ່ 40 ຫ້ອງ 40 ທັດ 40 ແບບ ກຳມະຖານ 40 ວ່າຊັ້ນ ເພິ່ນຊິວ່າບໍ່? ແຕ່ວ່າເຮົາເອົາອັນດຽວ ໂດຍສະເພາະອານາປານະສະຕິ ບໍ່ເອົາຫຼາຍປານນັ້ນ ເຮັດອານາປານະສະຕິອັນດຽວກໍໄດ້ທັງເບິດນັ້ນແຫຼະ ນີ້ໄປໃສ ໄດ້ເບິດ ຢ່າໂດດພຸ້ນໂດດພີ້ ຈະໄປຫາໂດດເອົາແຕ່ຜົນມັນຫຼາຍ ນີ້ ລະຫວ່າງການເລີ່ມຕົ້ນກັບປາຍມັນ ນີ້ລະຫວ່າງເດີນທາງນີ້ ພວກເຈົ້າກຳລັງເດີນທາງ ອັນນີ້ດີກວ່າ ໂດດໄປແລ້ວ ໂດດໄດ້ແລ້ວ ໂດດໄປແລ້ວ ຢູ່ຊ່ຳນີ້ນະ. ຍາມໃດມັນຊິໄປເຖິງປາຍທາງຈັກເທື່ອ ມີແຕ່ແວະຂ້າງທາງຢູ່ເລື້ອຍ. ແມ່ນເພິ່ນທີ່ສອນ ແມ່ນຄົນລະວິທີ ແຕ່ວ່າມີຜົນລົງອັນດຽວກັນ ໃຫ້ເອົາອັນດຽວ ໃຫ້ເອົາອັນດຽວ ເຮັດໄປເຖາະ. ເພາະຊັ້ນພວກເຈົ້າຊິມີຈິດຕັ້ງໝັ້ນໄດ້ຈັ່ງໃດ? ພວກເຈົ້າໂດດພຸ້ນໂດດພີ້. ສະມາທິແປວ່າຈິດຕັ້ງໝັ້ນ ຕັ້ງໄວ້ໃສ. ພວກເຈົ້າຍັງໄປໂດດຫາວິທີຢູ່ນີ້ ຍັງມີຄວາມຄິດອອກ ອຸ້ຍ ແບບນັ້ນດີກວ່າ ອຸ້ຍ ອັນນັ້ນ ຈານນັ້ນດີກວ່າ. ຊຸມື້ນີ້ມີຮອດແບບຈົບກິດ. ປາດໂທ້ ຄືງ່າຍແທ້ ກູບໍ່ຮຽນນຳເດີສູ ເອົາຈົບກິດໄດ້ໄໝ ພາຍໃນ 15 ວັນ ວ່າຊັ້ນ. ແມ່ງບາດນີ້ ໂອ້ຍເນາະ ກູເຮັດມາ 30 ປີ ກູບໍ່ທັນໄດ້ຈົບຫຍັງຢູ່ ບໍ່ທັນໄດ້ຈົບຫຍັງຢູ່ 30 ປີລະ. ໂອ້ ມີແນວນັ້ນອີກ ຫັ້ນແຫຼ້ວ ຈັ່ງຊັ້ນຕົວະ ມີຄອດລະ 30,000 ນຳເດ້ ຫຼືເຮົາຊິຕັ້ງຄອດ? ໂອ້ຍ ລະມີໄປເບິດທົ່ວທີບທົ່ວແດນເນາະ. ນັ້ນແຫຼະ ບໍ່ຢາກໃຫ້ໃຜຖືກຫຼອກ ບໍ່ຢາກໃຫ້ຜູ້ໃດອອກຈາກຕົວເອງ. ວິທີເຮົາທີ່ແນະນຳໃຫ້ນີ້ ພິສູດໄດ້ດ້ວຍຕົນເອງ ຖາມພ້ອມ ເປັນດັ່ງນັ້ນຫຼືຍັງ? ເປັນຈັ່ງຊີ້ຫຼືຍັງ? ປາດໂທ້ ຜູ້ໃດຊິມາກີ້ໃຫ້ພວກເຈົ້າປານນັ້ນ? ລົມເຢັນຢູ່ແຄ່ນີ້ເດີ ໜ່ວງໆຫຼືຍັງ? ນິ້ມໆຫຼືຍັງ? ໜຶບໆຫຼືຍັງ? ເປັນແບບນັ້ນບໍ່? ໂຍກບໍ່? ສ່າຍບໍ່? ນັ້ນນີ້ບໍ່? ແກ້ໃຫ້ ນັ້ນແຫຼ້ວ ຢ່າໂຕນ ບໍ່ຢາກໃຫ້ໄປໂດດພຸ້ນໂດດພີ້ ຢ່າໂຕນຊາດ. ຊາດນີ້ຄືຊາດເກີດເປັນມະນຸດແລ້ວ ກໍຕັ້ງໃຈເອົາໃນເຈົ້າຂອງເອງຕົວະ. ນັ້ນລະ ຍັງຊິໄປສະແຫວງຫາໝ່ອງອື່ນອີກຢູ່. ໝ່ອງອື່ນນີ້ບໍ່ໄດ້ແປວ່າ ເອົາສະເພາະໝ່ອງນີ້ຈັ່ງຊິຖືກເດ້ ບໍ່ແປວ່າໝ່ອງນີ້ເດ້ ໝ່ອງລົມຫາຍໃຈນີ້ໜຶ່ງເດ້ ດຽວນີ້. ໝ່ອງອື່ນອີກຢ່າງໜຶ່ງກໍແປວ່າ ເຂົາມີຄອດນັ້ນ ຈົບກິດພາຍໃນ 15 ວັນ ຈົບກິດ ເປັນອະລະຫັນ ຄວາມໝາຍເຂົາ ຈັກວ່າລະ ພາກັນໄປເບິ່ງດູ ຫາມັນໄດ້ເນາະ. ເບິດໂຕໝົດລະ ຈັ່ງຄືນມາບາດນີ້ ຈັກວ່າລະ ຈັ່ງໄປທາງນັ້ນເດ້ ເບິດໂຕນະ. ສ່ວນມາກກໍເບິດໂຕລະ ຈັ່ງມາຫາເຮົາ ຄືພະຍາຄອນ. ແຕ່ວ່າໄປທານທາງອື່ນ ໝ່ອງລະແສນລະລ້ານ ບັດມາຫາເຮົາ 200 ເບິດໂຕແລ້ວຈັ່ງມາ ຊັ້ນແຫຼ້ວ. ອີກຜູ້ໜຶ່ງ ພໍ່ເລັກກັບແມ່ນ້ອຍ ໂອ້ ອີ່ຫຼີເດ້ອາຈານ 500,000 ເທົ່ານັ້ນໝື່ນ ເທົ່ານີ້ໝື່ນເດ້ ຊັ້ນ. ບັດມາຫາເຮົາຄືທີລະ 100 200 ໜຶ່ງເນາະ ເບິດໂຕ ຊັ້ນແຫຼ້ວ. ນັ້ນແຫຼະ ເປັນຊັ້ນ ບໍ່ຢາກໃຫ້ໄປເສຍອີ່ຫຍັງໄປປານນັ້ນ. ມັນບໍ່ໄດ້ເສຍຫຍັງເດ້ຢູ່ນີ້. ຫຼາຍຄົນກໍກັງວົນວ່າ ຄ່າໃຊ້ຈ່າຍເທົ່າໃດ? ແຕ່ບວດເຮົາຍັງບວດໃຫ້ຟຣີເດີ. ເຂົ້າໃຈບໍ່ລະນີ້? ມາແຕ່ໂຕເຈົ້ານັ້ນແຫຼະ ດ້ວຍຫົວໃຈເຈົ້ານັ້ນແຫຼະ. ມາກໍມາ ມາຝຶກມາຫັດເອົາ. ສ່ວນສັດທາພວກເຈົ້າມັນປ່ຽນແປງໄດ້. ບາງທີມາ ໂອ້ ບໍ່ຖືກໃຈກູເດ້ ໄປໝູ່ໃໝ່ກໍມີ. ກໍເລີຍບອກວ່າຜູ້ໃດຢາກບວດ ກໍບອກວ່າ ພວກເຈົ້າມາເບິ່ງສາກ່ອນ ມາຝຶກຫັດສຶກສາເບິ່ງສາກ່ອນ. ບາງທີພວກເຈົ້າບໍ່ຖືກໃຈ ແລ້ວພວກເຈົ້າກໍເລືອກໄດ້ ໄປຫາອາຈານອື່ນໄດ້. ຈັກວ່າລະ ອາຈານນີ້ບໍ່ໄດ້ເລືອກລູກສິດ ລູກສິດເປັນຝ່າຍເລືອກອາຈານ. ຖ້າມາແລ້ວເບິ່ງຈັກອາທິດໜຶ່ງ ສອງອາທິດ ຫຼືເດືອນ ໂອ້ ບໍ່ເປັນທ່າດອກເວີຍກູ ບໍ່ ໜີ ໄປຫາອາຈານໃໝ່ທີ່ມັນເປັນທ່າເລີຍເນາະ. ຊັ້ນແຫຼະ ຈຶ່ງວ່າຜູ້ໃດຢາກບວດໃຫ້ມາສຶກສາເບິ່ງສາກ່ອນ ຢ່າເພິ່ງ. ແຕ່ຖ້າມັນມາຈູດແບບນີ້ກໍເຜົາມັນເລີຍຄືກັນລະເຮົາ. ໝາຍເຖິງວ່າມາຈັບມາຈູດ ມາສະເພາະໜ້າແລ້ວ ມັນກໍໃກ້ອອກພັນສາແລ້ວ ຈັ່ງຊີ້ນະ ເອົາເລີຍ ແຕ່ໃຫ້ສຶກສາທີຫຼັງເດ້ ໃຫ້ທ່ອງເອົາທີຫຼັງ. ຫຼືວ່າມີລຸ້ນນ້ອງມາສຶກສາບວດ ຕ້ອງໄປກ່າວຄຳພານຳເຂົາຂານນາກໄດ້ສູ່ອົງເດ້. ຕ້ອງພາເຂົາເຈົ້າຂານນາກໄດ້ທຸກອົງ ບັດນີ້. ທີ່ຈິງບໍ່ໄດ້ຄຳວ່າຂານນາກດອກ ຄຳຂໍອຸປະສົມບົດ ນັ້ນແຫຼະ ຕ້ອງພາເຂົາເຈົ້າວ່າໃຫ້ມັນໄດ້ທຸກອົງ. ອົງນີ້ພາເຂົາເຈົ້າວ່າແດ່ນີ້ ໃຫ້ມັນໄດ້ປັບໂລດເດ້. ແມ່ນເຈົ້າວ່າບໍ່ໄດ້ ເຈົ້າຕ້ອງໄປທ່ອງຄືນຫຼັງເດີ ພວກວ່າທັນໄດ້ໄດ້ນະ. ເວັ້ນໄວ້ແຕ່ຄົນເພິ່ນເຖົ້າແລ້ວ ຄວາມຈຳບໍ່ດີໜຶ່ງ ກັບອ່ານໜັງສືບໍ່ອອກ ຄືຜູ້ໄວຈັ່ງຊີ້ ອ່ານໜັງສືບໍ່ອອກ ແຕ່ວ່າລວຍໆ ນັບເລກໄດ້ຕະຫຼອດ ນັບເງິນບໍ່ມີຜິດກໍແລ້ວກັນເນາະ ເປັນຈັ່ງຊັ້ນລະ. ຜູ້ເຂົາເຈົ້າຕັ້ງໃຈອັນນັ້ນ ນັ້ນແຫຼະ ວ່າ ເຫຼືອຕົນ ຢ່າພາກັນໄປຖືກຫຼອກຫຼາຍ. ບາງໝ່ອງເຂົາກໍວ່າຈົບກິດເລີຍ ເທົ່ານັ້ນໝື່ນ ເທົ່ານີ້ແສນເດ້. ຄອດນັ້ນຄອດນີ້ ຄ່າໃຊ້ຈ່າຍແບບນັ້ນແບບນີ້ ອັນນີ້ບໍ່ມີ. ມັນບໍ່ອຶດດອກ ຄົນທີ່ເຂົາເຈົ້າມາຢາກເປັນເຈົ້າພາບບວດໃຫ້ນັ້ນນະ. ມັນຍາກແຕ່ຜູ້ບວດນັ້ນລະ ມັນຍາກແຕ່ຫາຜູ້ບວດດຽວນີ້. ແຕ່ກໍຢ່າລືມເດ້ ທີ່ເຂົາເຈົ້າຕັ້ງໃຈ ມີແຕ່ແນວດີໆເດ້ ທີ່ເຂົາເຈົ້ານຳມາຖວາຍ ຖວາຍແດ່ໝູ່ສົງເອົາໄວ້. ບາດກໍລາຄາເທົ່າໃດແລ້ວ ຜ້າໄຕຣໜຶ່ງ ໄຕຣໜຶ່ງກໍລາຄາເທົ່າໃດແລ້ວ. ມີແຕ່ຜ້າຊັ້ນເລີດເດ້ ຊິບອກໃຫ້ເດີ. ມີແຕ່ຜ້າຢ່າງດີເດ້ ຊຸດລະ 3500 ເດ້ ມັນຢ່າງຕ່ຳ. ຈັກ ແຕ່ຜ້າບວດນີ້ກໍດີ ຜ້າໄຕຣນີ້ ບາດອີກ ບໍ່ຕ່ຳກວ່າ 2500 ມັນເທົ່າໃດແລ້ວບາດ. ຈັ່ງຊັ້ນແຫຼະ ຫຼາຍໆຢ່າງທີ່ເຮົານຳເຂົ້າໄປເຮັດ. ບາງທີຄົນທຸກຄົນຍາກ ຄົນບໍ່ມີເງິນກໍຊິມາ ເຮົາກໍອະນຸເຄາະໃຫ້ເບິດນັ້ນແຫຼະ ເອົາທຸກແບບນັ້ນແຫຼະ ຫຼາຍຢ່າງດອກ. ຄົນມີເງິນແຕ່ເບິດໂຕແລ້ວມາ ເຮົາຍັງອະນຸເຄາະ ຄືພະຍາຄອນ ຈັ່ງຊັ້ນແຫຼະ. ຖ້າບໍ່ເບິດໂຕກໍບໍ່ມາດອກເນາະ ຕາສິນ ຈັ່ງຊັ້ນແຫຼະ. ເປັນໜີ້ຫຼາຍລ້ານເດ້ ຈັ່ງມາ ຈັ່ງຊັ້ນແຫຼະ. ນັ້ນແຫຼະ ເພາະວ່າທຳບຸນກໍແລກຂອງ ທຳບຸນກໍຢາກລວຍ. ໄປສ້າງພະຍານາກໃຫ້ພະຍານາກເຂົາດົນບັນດານ ໄປສ້າງພະຍາຍັກໃຫ້ພະຍາຍັກເຂົາດົນບັນດານ ຜີເອົາໄປກິນເບິດ ຈັກວ່າລະ ຜີຫົວໂລ້ນ ເຂົ້າໃຈບໍ່? ເຂົາຕົວະໄປກິນເບິດ ອັນນີ້ດີເດ້ນະ ເອົາແໝ່ ວ່າເດ້. ຄົນມັກຍ້ອງ ປຶ້ງໃສ່ເຂົາໂລດ ຄິດໄດ້ກໍເປັນໜີ້ເທົ່າໃດລ້ານລະ ຈັ່ງຊັ້ນແຫຼະ. ແລ່ນໄປເບິດ ຈັ່ງໃດກໍເລີຍເນາະ ຈັ່ງຊັ້ນແຫຼະ. ບາດນີ້ມານີ້ມັນຕ່າງກັນເດ້ ຂ້ອຍບໍ່ໄດ້ເວົ້າຫວານກັບໃຜເດ້. ພໍດ່າຫີແມ່ມັນກໍດ່າໄປໂລດເດ້ ອີຫ່ານີ້ກໍວ່າໄປໂລດເດ້. ສັດໄປເບິດເດ້. ຕາສິນຍັງເຮັດນຳແຕ່ທີແລກ ແຕ່ຍັງຖືກດ່າຈົນເທົ່າດຽວນີ້ນະ. ຕາຈຸ້ຍນີ້ຢູ່ນຳກັນຊຸມື້ນີ້ ໂອ້ຍ ຕາຍຊາກໂລດເດ້ ມັນຖືກຕະຫຼອດເດ້ ຖືກຊິບຫາຍໂລດເດ້. ໄປຊວນອີ່ຫຍັງເຂົາ ມັນຫ່າງອີ່ຫຼີເດ້ນັ້ນ. ໂອ້ຍ ໂຕຊວຍຄັກອີ່ຫຼີ. ຍາຍລົມເຈົ້ານີ້ ເອົາຜົວຜິດຄິດຕາຍຮອດຊາດໜ້າພຸ້ນເຈົ້າ ທຳມະດາ ຍາຍລົມ. ເພິ່ນມາຄຸຍ ເຖົ້າແກ່ແຕ່ກີ້ຫາຜົວໃຫ້ ເປັນຄົນເຈັກຄົນຈີນ. ໂອ້ຍ ວາສະໜາເອີຍ ວາສະໜາມາເອົາຂອງຮ້າງ ຂອງເນົ່າ ຂອງບໍ່ເປັນທ່າຫຍັງເດ້ ໄປບາຍຫຍັງບໍ່ໄດ້ເຂົ້າ ຮ້າງເບິດ. ນັ້ນແຫຼະ ຫາມື້ກໍເຜົາຕູ້ເຢັນໄວ້ ມີເບິດຕະຫຼອດ. ໄປຕັດຫຍ້າໝ່ອງນີ້ອອກແດ່ເດີ ຢ່າຕັດກົກຕະກົບເດີ ໄປຕັດກົກຕະກົບຕົ້ນນັ້ນຄັກໆ ແລ້ວຍ່າງມານີ້ເປັນຕາຊັງຄັກບໍ່ຊັ້ນ. ໂອ້ຍ ຍັງວ່າຄົນຊິບຫາຍ. ຕາຍຊະມັນຈັ່ງມີປະໂຫຍດພຸ້ນເດ້ ທຳມະດາບໍ່? ໂອ້ຍ ຄົນອັນນີ້ຫຍາບໜາແຮງ ຈັກຍາມໃດຊິຕາຍ ຈັ່ງຊັ້ນແຫຼະ. ບໍ່ໄດ້ນະ ບໍ່ໄດ້ຍ້ອງຈັກເທື່ອເດີ ວາກໃສ່ກັນຢູ່ຕະຫຼອດເດ້ ຈັ່ງຊັ້ນແຫຼະ. ນັ້ນແຫຼະ ຖ້າວ່າດ່າ ພວກເຈົ້າກໍນ້ອມເຂົ້າມາຕົວະ ພວກເຈົ້າຄຽດບໍ່? ຜູ້ໃດຄຽດ ຫຼວງພໍ່ດ່າຢູ່ນີ້. ຖ້າຄຽດຫຼາຍກໍໄປຜູກຄໍຕາຍ ຮູ້ຈັກບໍ່ລະ? ນັ້ນແຫຼ້ວ ມີແຕ່ບອກນັ້ນເດ້ ຜູກຄໍຕາຍໂລດນະ ຂຽນຈົດໝາຍບອກໄວ້ພ້ອມ ຖ້າຢ້ານບໍ່ເຊື່ອເນາະ. ຖ້າຊັງກໍໄປກິນຂີ້ດັງ ວ່າມັນເຫັນມີໃຜຊັງຢູ່ເດ້ ວ່າກິນຂີ້ດັງໃຫ້ເບິ່ງຕໍ່ໜ້າເນາະ ບາສິນ. ຈັ່ງຊັ້ນແຫຼ້ວ ຄຽດຫຼາຍກໍຜູກຄໍຕາຍຊະ ຖ້າຊັງຫຼາຍກໍກິນຂີ້ດັງໃຫ້ເບິ່ງ ນັ້ນແຫຼ້ວ ແຫຼະ. ພິກສຸນັກບວດ ເນັ້ນຢ້ຳພະວິໄນ ມັນບວດເຂົ້າມາໃໝ່ ຫຼືແມ່ນບວດເກົ່າຢູ່ແລ້ວກໍຊ່າງ ຢ່າໜີອອກຈາກລົມຫາຍໃຈກັບຄວາມຮູ້ສຶກໃນກາຍ. ບັດນີ້ພວກແມ່ຍິງ ພວກເປັນເມັນ ພວກປະສາດເນາະ ພວກນີ້ ຈິກຕຸກຕຸກຈິກຈັກອີ່ຫຍັງກັນ ໂອ້ຍ ພວກນີ້ຂ້ຽວ ນັ້ນແຫຼະ ກໍລໍແຄ່ແຫຼກະເກັບໄປເວົ້າກັນ ຄວາມນັ້ນຄວາມນີ້ເນາະ. ຄວາມຢູ່ຄວາມກິນໃຫ້ມັນທົ່ວເຖິງກັນແດ່ເດີ. ແຕ່ເບິ່ງມັນຜູ້ລະກະຕ່າກະຕ່າມາ ປາດ ເພິ່ນເອົາໄປຈັ່ງໃດເນາະ. ອັນນັ້ນຄົນເອົາຖົງຊ້ອນໄວ້ໃນກະຕ່າພ້ອມແມ່ນບໍ່? ສູງໄວ້ເດ້ ແນມເດ້ ແນມເຮັດແມ່ນຕາເບິ່ງຫຼວງພໍ່ເນາະ ລຽກຕາໃສ່ເບິ່ງຢູ່ປານໃດກໍຍັງບໍ່ເຫັນຫຼວງພໍ່ຢູ່. ໂອ້ຍ ເອົາຖົງປຸຍມາໃສ່ສູ່ຫຼານ ມັນຕີກັນຢູ່ໃນຫັ້ນໂລດ ຈະຕີກັນເດີ ໜີທັງຄູ່ເດີ. ນັ້ນແຫຼະ ມັນຕ້ອງຮ້າຍແດ່ຈັກໜ້ອຍເລີຍເນາະ ຮ້າຍກໍບໍ່ຄຽດດອກ. ຢາກຫົວໄປນີ້ແໝ ຮ້າຍອີ່ຫຍັງຄືເປັນຈັ່ງຊີ້ບຸ ເທິງດ່າຄົນເທິງຫົວນີ້ແໝ ເຂົາກໍບໍ່ຄຽດແລ້ວ ເທິງເຂົາກໍບໍ່ຢ້ານອີກເນາະ. ຮ້າຍກໍຊ່າງ ຮ້າຍຫົວຫົວ ກໍມັນຮ້າຍອີ່ຫຼີບໍ່ເປັນເວີຍ ມັນກໍມີແຕ່ຮ້າຍແບບນີ້ແຫຼ້ວ ຮ້າຍຫົວຫົວ ນັ້ນແຫຼະ. ເອົາ ສະມາທານ.